ຈັ່ງວ່າເຮົາບໍ່ໄດ້ສົນໃຈເດ້ ອັນນັ້ນ ເວົ້າໃຫ້ມັນສູນເກົ່າໆເລີຍ. ຄົນລະຢ່າງກັນ. ກໍຄືສິ່ງທີ່ພວກເຮົາບໍ່ຄວນປະໝາດນະ ພວກເຮົາບໍ່ຄວນປະໝາດ. ຄຳວ່າ ອັບປະມາໂທ ນີ້ກໍຄືບໍ່ໃຫ້ປະໝາດນີ້ ພຸດທະເຈົ້າເວົ້າເນັ້ນໄວ້ຂະໜາດເດ້. ເພິ່ນປຽບລອຍເທົ້າສັດຕ່າງໆ ໄຫຼມາເລື້ອຍຈົນວ່າຮອດລອຍເທົ້າສັດຕ່າງໆ ທີ່ໃຫຍ່ທີ່ສຸດຄືລອຍເທົ້າຊ້າງ. ການໃຊ້ ຫຼື ການດຳລົງຊີວິດທີ່ມາໝົດທັງຫຼາຍນີ້ ພວກເຮົາ ພວກເທີທັງຫຼາຍໄມ່ຄວນປະໝາດ ໄມ່ຄວນປະໝາດ. ພວກເທີທັງຫຼາຍເພິ່ງສັ່ງສົມສິ່ງທີ່ມັນເປັນກຸສົນເອົາໄວ້ເຖີດນີ້ ມັນຈະເກີດກາຍເປັນກຳລັງ ເພິ່ນເອີ້ນບາລະມີນັ້ນເອງ. ບາລະມີໃນການໃຫ້ທານ ເອີ້ນວ່າກຳລັງພາຍນອກ ຄືກຳລັງທານ ນີ້ກຳລັງພາຍນອກ ທີ່ເປັນເຄື່ອງອາໄສຂອງກາຍຕໍ່ໄປໃນພາຍພາກໜ້າ ອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ, ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກຕ່າງໆ ສາລະພັດ. ຊ່ວຍອະໄລໄດ້ ໃຫ້ອະໄລໄດ້ ທຳອະໄລໄດ້ ໃຫ້ທຳສິ່ງນັ້ນ. ນັ້ນແຫຼະ ສັ່ງສົມ ມັນຊິເກີດກາຍເປັນກຳລັງພາຍນອກ ຄືຄົນທີ່ມີຄົບທຸກຢ່າງ ບາດນີ້ເກີດມາໝ່ອງໃດກໍຊ່າງ ມີແຕ່ຄວາມອຸດົມສົມບູນ ອາຫານກໍບໍ່ອຶດບໍ່ຢາກ ເຄື່ອງໃຊ້ແມ່ສອຍ ຂີ້ດິນຂີ້ດອນ ເຮືອນຊານບ້ານຢູ່ ຕະຫຼອດທັງເຄື່ອງປະດັບປະດາເສື້ອຜ້າແພ ຢາກໄປທາງໃດກໍໄປໄດ້ງ່າຍ ແລະ ສະດວກນະ. ນັ້ນແຫຼະ ເອີ້ນວ່າກຳລັງພາຍນອກ ກຳລັງທາງກາຍ ກຳລັງທາງວາຈາ ຄືເປັນຄົນທີ່ພູດຈິງທຳຈິງ ອັນໃດເຮັດບໍ່ໄດ້ ບໍ່ເວົ້າ ບໍ່ຮັບປາກ ນີ້ກໍແມ່ນ. ພູດຈິງທຳຈິງ ຄືພູດຕາມຄວາມເປັນຈິງນັ້ນເອງ. ຊິເວົ້າເລື່ອງໃດກໍຊ່າງ ແຕ່ເອົາຄວາມຈິງມາເວົ້າ ບໍ່ໄດ້ຫຼອກລວງ ບໍ່ໄດ້ຍົກອ້າງ ບໍ່ໄດ້ເສແສ້ງ ບໍ່ໄດ້ແຕ່ງເລື່ອງຂຶ້ນມາເພື່ອນະ ບໍ່ມີການແຕ່ງເລື່ອງຂຶ້ນມາເພື່ອ ເວົ້າແຕ່ຄວາມຈິງຕະຫຼອດແນ່ ແລ້ວມັນກໍກາຍເປັນອຸປະນິໄສ ເອີ້ນວ່າບາລະມີທາງໃຈ ເຕັມເຂົ້າຢູ່ໃນສັນຍາໃຈເຮົານີ້ແຫຼະ ນີ້ແຫຼະບາລະມີສາມ ກາຍ ວາຈາ ໃຈ. ແລ້ວກໍເພິ່ນເລີຍເອີ້ນວ່າໃຈ ໃຈ ໃຈ ຫຼືຈິດ ກໍວ່າທຸກສິ່ງທຸກຢ່າງ ສັບພະສິ່ງລວມຢູ່ໃນຈິດເຮົານະ ຈັ່ງຊັ້ນແຫຼະ. ແຕ່ວ່າຢ່າເພິ່ງປະໝາດ. ອີກຢ່າງໜຶ່ງ ການສົ່ງຄວາມຄິດເຫັນໄປເພື່ອວິໄຈວິຈານຜູ້ອື່ນນີ້ປະໝາດຫຼາຍເດ້. ສ່ວນມາກຈະໄປວິໄຈວິຈານໃນທາງທີ່ບໍ່ດີເນາະ. ນັ້ນແຫຼະ ບໍ່ຄວນປະໝາດ. ສີ່ຢ່າງນີ້ໄມ່ຄວນປະໝາດ. ໜຶ່ງ ເຍົາວະກະສັດ. ເຮົາເຫັນອັນລູກກະສັດນີ້ເປັນເດັກນ້ອຍ ຂວບສອງຂວບ ເຮົາຊິລໍ້ຫຼິ້ນ ເຮົາຊິຕີຫົວ ເຮົາຊິອີ່ຫຍັງກໍແລ້ວແຕ່ເດ້. ຖ້າຜູ້ໃດຜູ້ໜຶ່ງເຫັນ ຫຼືໂຕເພິ່ນເອງສັ່ງໃຫ້ປະຫານ ປະຫານເຮົາໄດ້ເລີຍເດ້ນະ ຂ້າເຮົາໄດ້ເລີຍເດ້. ເປັນຈັ່ງຊັ້ນແຫຼ້ວ. ນີ້ເອີ້ນວ່າບໍ່ຄວນປະໝາດ. ເຍົາວະກະສັດ ແມ້ມີອາຍຸພຽງ 1 ຂວບ ມັນທຳມະດາເດ້. ສອງ ງູພິດ ຢ່າປະໝາດວ່າຈະກັດບໍ່ຕາຍເດ້. ເພິ່ງອອກຈາກໄຂ່ມາໃໝ່ໆນີ້ແຫຼະ ເອົາມາຫຼິ້ນມາຫົວ ກັດເຂົ້າຫັ້ນຕາຍໄດ້ເໝືອນກັນ ນັ້ນ ຈັ່ງຊັ້ນແຫຼະ. ນັ້ນແຫຼະ. ສາມ ໄຟ ຢ່າປະໝາດວ່າມັນນ້ອຍ ເໝືອນກັບໄຟທີ່ໄມ້ຂີດເຮົາເອງ ຫຼືໄຟແຊັກເຮົາຖືໄປໜ້ອຍໆນີ້ແຫຼະ ສາມາດເຜົາບ້ານເຜົາເມືອງໄດ້. ຫຼືຫົວໄມ້ຂີດອັນດຽວໄປຂີດຈວດ ແມ້ສະເກັດໄຟພຽງນິດດຽວ ກະເດັນໄປຖືກທີ່ມີເຊື້ອໄຟ ບຶບຂຶ້ນ ເອົາຍາກເລີຍ ບັກໃຫຍ່ໄໝ້ຊິບຫາຍເບິດ. ສີ່ ພິກສຸສາມະເນນ ແມ້ບວດໃໝ່ພຽງວັນດຽວ ພຸ້ນນະ. ບໍ່ຄວນປະໝາດເດ້. ບວດມື້ດຽວເປັນອະລະຫັນກໍມີເດ້ລະ ເຫັນວ່າໃນຕຳລາກໍມີຢູ່ນັ້ນນະ. ນັ້ນແຫຼະ ບໍ່ວ່າແຕ່ອະລະຫັນ ກໍເອົາໂສດາ ສະກິທາຄາ ອະນາຄານີ້ກໍໄດ້ ມັນກໍພໍແຮງແລ້ວ ເພາະກຳລັງຂອງພະອະລິຍະເຈົ້າ ຜູ້ໄມ່ບຽດບຽນບຸກຄົນຜູ້ອື່ນ ມັນພໍແຮງເດ້. ເປັນຄົນທີ່ມີຄຸນຕໍ່ໂລກ. ເຮົາອາດຊິຄິດເຖິງຄຸນຕໍ່ໂລກບໍ່ອອກ ວ່າຄຸນແບບໃດ. ເພິ່ນບໍ່ຂ້າສັດ ເພິ່ນບໍ່ລັກຊັບ ປະພຶດຜິດໃນກາມ ເພິ່ນບໍ່ໂກຫົກຜູ້ໃດຜູ້ໜຶ່ງ ເສຍຊີວິດຊັບສິນ ໄມ່ດື່ມສຸລາ ຫຼືແມ່ນໃດເຄື່ອງດອງຂອງເມົາ ຕະຫຼອດທັງສະໜັບສະໜູນສົ່ງເສີມໃຫ້ຜູ້ອື່ນດື່ມ ໃຫ້ຜູ້ອື່ນກິນ ໃຫ້ຜູ້ອື່ນມອມເມົາ ທຳໃຫ້ເກີດເສຍສະຕິ. ນັ້ນ ໂຕສຳຄັນມັນເລີຍເດ້ ອັນໂຕເມົານີ້ຄືເສຍສະຕິເດ້ ແລະ ອະລິຍະເຈົ້ານະ ຕັ້ງແຕ່ໂສດາຂຶ້ນໄປກໍດີ ຈຶ່ງວ່າບໍ່ໃຫ້ປະໝາດ. ແລ້ວກໍຫຼາຍອັນຫຼາຍຢ່າງໃນຄວາມປະໝາດຂອງຄົນ. ບາງຄົນເພິ່ນກໍບຳເພັນບາລະມີ ເປັນສາວົກຂອງພະເຈົ້າອົງໃດອົງໜຶ່ງ ເລີດໄປໃນທາງສະເພາະຕົນຢ່າງໜຶ່ງ ຍົກຕົວຢ່າງເຊັ່ນ ພະໂມກຄັນລາ, ພະສາລີບຸດ, ພະອານົນ. ພະໂມກຄັນລາປາດຖະໜາຄວາມເປັນຜູ້ເລີດລິດ, ພະສາລີບຸດປາດຖະໜາຄວາມເປັນຜູ້ມີປັນຍາກວ້າງຂວາງ, ພະອານົນປາດຖະໜາຄວາມເປັນຜູ້ມີອຸປະຖາກອັນດີງາມ, ຮູ້ຈັກການ, ຮູ້ຈັກເວລາ. ຈັ່ງຊັ້ນແຫຼະ ແຕ່ລະອົງ ແຕ່ລະອົງເຮົາບໍ່ຮູ້. ແຕ່ຄົນເຫຼົ່ານີ້ສ່ວນມາກກໍມີແຕ່ທຳຄວາມດີນັ້ນແຫຼະ. ບາງຄົນກໍປາດຖະໜາຄວາມເປັນປັດເຈກະພູມ ເຫັນບໍ່? ເສຍສະຫຼະເບິດແຫຼະ ປັດເຈກະພຸດທະໝູ່ນີ້ ຢາກເປັນພະພຸດທະເຈົ້າປະເພດທີສອງອັນນີ້ ເປັນປັດເຈກຈັ່ງຊີ້ ກໍເສຍສະຫຼະມັກໃຫ້ທານ ແນະນຳຄົນມາຟັງທຳຫຍັງກໍແລ້ວແຕ່ ເຮັດໄປເບິດນັ້ນແຫຼະ. ບາງອົງເພິ່ນກໍມະຫາໂພທິສັດໃຫຍ່ໂລດແຫຼະ ປາດຖະໜາຄວາມເປັນພະພຸດທະເຈົ້າ. ອັນນີ້ເປັນຄົນທີ່ພວກນີ້ ວິໄສຂອງພະພຸດທະເຈົ້າ ນິໄສ ອຸປະນິໄສ ການກະທຳຄຳພູດ ເອີ້ນວ່າອຸປະນິໄສ ຫຼື ວິໄສນັ້ນ ຫຼື ນິໄສໝູ່ນີ້ກໍ ອຸປະນິໄສໝູ່ນີ້ ທັງຫຼາຍເຫຼົ່ານີ້ ເປັນຂອງທີ່ພວກເຮົາຮູ້ບໍ່ໄດ້ ຮູ້ບໍ່ໄດ້ກໍແລ້ວກັນນາ ເປັນຂອງທີ່ຍັງເຖິງຍາກ ເປັນຂອງທີ່ເຂົ້າໃຈຍາກ ແລ້ວກໍເປັນຄົນເຮັດອີ່ຫຍັງທີ່ຍາກໆອີກ ຍາກພວກນີ້. ນັ້ນແຫຼະ ຈັ່ງວ່າຕອນນີ້ເຮົານ້ອມເຂົ້າມາໂລດ ເຮົາຊິໄປດູຖູກ ເຮົາຊິໄປໝິ່ນປະໝາດ ເຮົາຊິໄປຫຍຸ້ງຍາກອີ່ຫຍັງກັບຜູ້ອື່ນເນາະ. ນີ້ເວົ້າເຖິງເຂົາເຈົ້າເປັນຄົນຂຶ້ນໄປຊະກ່ອນ. ບາດນີ້ຖ້າຊິພູດເຖິງວ່າການປະໝາດ ການກ່າວຕູ ການໃສ່ຮ້າຍ ຫຼື ທຳຄວາມໄມ່ພໍໃຈ ແມ້ກະທັ່ງສັດ ຢ່າງເຊັ່ນ ເຮົາໄປດູຖູກໝາຈັ່ງຊີ້ ເຮົາໂມໂຫໃຫ້ໝາຈັ່ງຊີ້ ເຮົາເກັບອາລົມນັ້ນມາເຊືອກຕາຍໃນອາລົມທີ່ກຳລັງໂມໂຫໃຫ້ໝາ ມັນກໍຍັງລົງນະລົກແລ້ວ. ໂມໂຫໃຫ້ໝາ ໂມໂຫໃຫ້ໄກ່ ໂມໂຫໃຫ້ປາ ໃຫ້ດິນຟ້າອາກາດ ແມ້ກະທັ່ງວ່າໄປເຕະເສົາເລົ້າ ໄປເຕະຂ້າງເລົ້າ ໄປຫົວຊົນຂ້າງເລົ້າ ໂມໂຫອັນນີ້ກໍຍັງລົງນະລົກແລ້ວແໝ ມັນກໍທຳມະດາ ມັນຕາຍຕອນນັ້ນມັນລົງໄປໂລດແລ້ວ ໂມໂຫ ຈັ່ງຊັ້ນແລ້ວ. ນັ້ນແຫຼະ ເພິ່ນວ່າ ເພິ່ນເນັ້ນຢ້ຳຕົງວ່າ ຢ່າໃຊ້ຊີວິດແບບປະໝາດເດີ ໃຫ້ພາກັນສັ່ງສົມສິ່ງທີ່ມັນເປັນບຸນເປັນກຸສົນຊະ ໃຫ້ທານໝັ້ງ ສວດມົນໝັ້ງ ຮັກສາສິນໝັ້ງ ຫຍັງກໍວ່າໄປ ເພື່ອໃຫ້ມັນເກີດກາຍເປັນກຳລັງໄປໃນພາຍພາກໜ້າ. ແມ່ນມັນບໍ່ໄດ້ຊາດນີ້ ມັນກໍຍ່າງຢູ່ໃນທາງໄປທາງຕົງແລ້ວ ບໍ່ຕົກບໍ່ຫຼົ່ມ ບໍ່ຕົກບໍ່ຫຼົ່ມ ບໍ່ອອກນອກลู่ນອກທາງ. ນັ້ນແຫຼ້ວ ອັນນີ້ຄືຈັ່ງເຮົານີ້ແຫຼະ ທີ່ພາກັນມາຄ່ອຍສັ່ງສົມໄປ ຊົງຊານ ຈະເລີນຊານ ອານາປານະສະຕິໄປ ໃຫ້ທານວັດຖຸສິ່ງຂອງໄດ້ກໍໃຫ້ໄປ ບໍ່ມີແນວວັດຖຸສິ່ງຂອງໃຫ້ທານກໍໃຫ້ກຳລັງເປັນທານ ບໍ່ມີກຳລັງເປັນທານກໍໃຫ້ສະຕິປັນຍາເປັນທານ ເອີ້ນວ່າໃຫ້ທຳມະທານ ແນະນຳຜູ້ນັ້ນຜູ້ນີ້ໄປໝ່ອງຫັ້ນເດີ ອຸ້ຍ ເພິ່ນເທດດີດີ ເພິ່ນສະແດງທຳແບບນັ້ນແບບນີ້ເດີ ນີ້ເອີ້ນສັ່ງສົມ ຈັ່ງຊັ້ນ. ແລະການຕໍ່ໄປໃນພາຍພາກໜ້າ ການບັນລຸທຳຂອງຄົນເປັນຫຍັງຈຶ່ງຕ່າງກັນ? ບາງອົງບັນລຸທຳຢ່າງລວດເລັວ ບາງອົງບັນລຸໃນຂະນະທີ່ນ້ອມຈິດເພື່ອທີ່ຈະຟັງທຳ ຮຽກວ່າບັນລຸດ້ວຍການຟັງກໍມີ ເຂົ້າໃຈບໍ່ລະ? ເພາະວ່າເຂົາເຈົ້າສັ່ງສົມໄວ້ແລ້ວ ເຂົ້າໃຈບໍ່ນີ້? ບັນລຸດ້ວຍການສະແດງທຳກໍມີ ຄົນຜູ້ນັ້ນບໍ່ທັນບັນລຸຫຍັງ ຄົນຜູ້ສະແດງທຳ ເຂົ້າໃຈບໍ່ລະ? ບໍ່ໄດ້ບັນລຸຫຍັງ ແຕ່ວ່າເພິ່ນນຳຄຳສອນຕ່າງໆ ອອກມາຈາກໄຕປິດົກມັ້ງ ອອກມາຈາກການຊົງຈຳນັ້ນນີ້ມາ ແລ້ວເພິ່ນກໍພະຍາຍາມທີ່ສະແດງທຳ ຂະຫຍາຍຂໍ້ຄວາມທຳຕ່າງໆ ຂະຫຍາຍໄປ ຂະຫຍາຍໄປ ເຈົ້າຂອງບັນລຸເອງ ເຂົ້າໃຈບໍ່ລະ? ບັນລຸໃນຂະນະທີ່ສະແດງທຳ ນີ້ ບາງຄົນ ບາງກໍບັນລຸເພາະການໄດ້ຍິນໄດ້ຟັງທຳ ບັນລຸດ້ວຍການທຳສະມາທິພາວະນາ ນີ້ອັນທີສາມ. ອັນທີສີ່ ບັນລຸດ້ວຍການທຳຄວາມເຫັນໃຫ້ຕົງ. ຕົວນີ້ຊິອະທິບາຍໃຫ້ຟັງວ່າທຳຄວາມເຫັນໃຫ້ຕົງເປັນຈັ່ງໃດ. ສຳມາທິດຖິ ສຳມາສັງກັບໂປ ວາຈາກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິ. ພວກນີ້ບາດຊິຕາຍສຸດທ້າຍບັນລຸ ເຂົ້າໃຈບໍ່? ມີຄວາມເຫັນຖືກຕ້ອງຕາມຄວາມເປັນຈິງ ໄມ່ໄດ້ເຊື່ອສິ່ງສັກສິດ ໄມ່ໄດ້ເຊື່ອວັນເດືອນປີເກີດ ໄມ່ໄດ້ເຊື່ອໃດໆທັງສິ້ນ ເຊື່ອທຳ ເຊື່ອກຳ ເຊື່ອກຳ ຕາມຜົນຂອງກຳ ນີ້ຄືເຊື່ອຕາມຄວາມເປັນຈິງ ເຂົ້າໃຈບໍ່ນີ້? ເຫັນຕາມຄວາມເປັນຈິງແບບນີ້ ຄິດກໍຕາມ ບັດນີ້ ສຳມາສັງກັບໂປ ດຳລິ ຄືການຄິດໃນຂະນະທີ່ຕາ ຫູ ຈະມູກ ລີ້ນ ກາຍ ພວກເຮົາກະທົບສຳຜັດແລ້ວ ຄວາມຄິດ ຄິດແຕ່ເຖິງກັບຄວາມຈິງ ສຳມາວາຈາ ພູດແຕ່ສິ່ງທີ່ມັນເປັນຈິງ ຄວາມຈິງທັງນັ້ນ ສຳມາກຳມັນໂຕ ສຳມາອາຊີໂວ ປະກອບອາຊີບສຸດຈະລິດພ້ອມ ມິດສາວານິຊາ ອາຊີບທີ່ເປັນເຄື່ອງຂວາງພະນິບພານ ບໍ່ເຮັດເລີກເດັດຂາດ ນີ້ ນັ້ນແຫຼະ ສຳມາອາຊີໂວ ສຳມາກຳມັນໂຕ ການກະທຳຫຍັງກໍແລ້ວແຕ່ ລ້ວນແລ້ວແຕ່ທຳຕາມຄວາມເປັນຈິງ ຄຳວ່າກະທຳຕາມຄວາມຈິງນີ້ ບາງຄົນກະທຳການບູຊາຢັນບວງສວງເພື່ອໃຫ້ສິ່ງສັກສິດ ນີ້ຄືມັນບໍ່ມີແລ້ວ ມັນດີແຕ່ຂໍ້ແລກແລ້ວ ເຂົ້າໃຈບໍ່? ມັນບໍ່ມີເດ້ ກະທຳນີ້ກະທຳນັ້ນ ຊິເກີດເຫັນຜົນຈິງໄດ້ ການກະທຳຂອງຕົນເອງຕາມຄວາມຈິງ ນັ້ນແຫຼະ ສຳມາວາຍາໂມ ຄວາມພຽນຊອບ ມີຄວາມພຽນຕາມຄວາມເປັນຈິງ ບໍ່ໄດ້ພະຍາຍາມທີ່ຊິບໍ່ເປັນຜົນສຳເລັດ ແນ່ ພະຍາຍາມທີ່ຊິສວດມົນຂໍຮ້ອງອ້ອນວອນເພື່ອໃຫ້ສິ່ງສັກສິດມາດົນບັນໃຫ້ ບໍ່ມີ ພະຍາຍາມ ພະຍາຍາມທາງກາຍ ທາງວາຈາ ທາງເຈົ້າຂອງເອງເລີຍ ເຂົ້າໃຈບໍ່ນີ້? ພະຍາຍາມເຮັດໄປ ສັກວັນໜຶ່ງກໍຕ້ອງສຳເລັດ ຈັ່ງຊີ້ແໝ ບໍ່ແມ່ນພະຍາຍາມທີ່ຊິສວດມົນຂໍຮ້ອງອ້ອນວອນ ຈັ່ງຊີ້ນະ ນັ້ນແຫຼະ ຈະເກີດກາຍເປັນສຳມາສະຕິ ສຳມາສະຕິຊິລະລຶກເດ້ບາດນີ້ ລະລຶກຕັ້ງແຕ່ສຳມາທິດຖິ ສຳມາສັງກັບໂປ ວາຈາກຳມັນໂຕ ວາຍາໂມ ຈົນເຖິງສຳມາສະຕິ ລະລຶກຄວາມຜິດພາດຜິດຖືກ ຫຼືຈິງຫຼືບໍ່ຈິງພຽງປະການໃດນີ້ ມັນກໍກາຍເປັນສຳມາສະມາທິເອງ ເຂົ້າໃຈບໍ່ນີ້? ເປັນສະມາທິທີ່ຖືກຕ້ອງ ໂດຍບໍ່ໄດ້ມານັ່ງທ່າສະມາທິ ເຂົ້າໃຈບໍ່ນີ້? ຈັ່ງຊັ້ນແຫຼະ ມັນກໍເປັນສຳມາຍານທັດສະນະ ເປັນຄວາມເຫັນທີ່ຖືກແລ້ວ ແຕ່ກໍເປັນສຳມາວິມຸດຕິເອງ ເຂົ້າໃຈບໍ່ນີ້? ນັ້ນແຫຼະ ກໍໄປຈັ່ງຊັ້ນເດ້ລະ ນັ້ນແຫຼະ ຈຶ່ງວ່າບໍ່ຄວນປະໝາດ ຫຼາຍໆຢ່າງ ບາງຄົນເຂົ້າໃຈວ່າບັນລຸທຳເປັນພະອະລະຫັນກ່ອນ ບາງຄົນກໍເຂົ້າໃຈວ່າບັນລຸທຳເປັນພະພຸດທະເຈົ້າກ່ອນຈັ່ງສະແດງທຳໄດ້ ບໍ່ແມ່ນ ຜິດເບິດຄວາມເຫັນເຫຼົ່ານີ້ນະ. ພະອານົນບັນລຸຫຍັງລະ? ແມ່ນບໍ່ລະ? ແມ່ນຊິມາແຍ້ງວ່າບັນລຸໂສດາບັນ ຄວາມຈິງຍັງໄມ່ບັນລຸໂສດາບັນ ແຕ່ວ່າຂຽນວ່າໂສດາບັນຊື່ໆ ຮູ້ຈັກບໍ່ລະ? ນີ້ຜູ້ໃດຊິກ້າເທດອັນນີ້ ເອົາ ເພິ່ນມີສະເພາະພະລັດຕະນະໄຕເປັນທີ່ເພິ່ງເທົ່ານັ້ນ ແລະ ມີມັກມີອົງແປດ ເຂົ້າໃຈບໍ່? ພະອານົນສຳເລັດມັກມີອົງແປດຊື່ໆ ຕອນນັ້ນ ຈົນພຸ້ນລະ ສຸດທ້າຍພຸດທະເຈົ້າວ່າຊິເຮັດສັງຄາຍະນາກັນພຸ້ນລະ ຈັ່ງບັນລຸບາດສຸດທ້າຍນີ້ຕ່າງຫາກ ມີຄວາມເຫັນຕາມຄວາມເປັນຈິງ ຄືສຳມາທິດຖິ ສຳມາກັບໂປ ວາຈາກຳມັນໂຕ ອາຊີໂວ ວາຍາໂມ ສະຕິ ເກີດກາຍເປັນສະມາທິຂອງເພິ່ນເອງ. ເຖິງແມ່ນວ່າເພິ່ນຊິກັງວົນ ໝົກໝຸ່ນວຸ່ນຢູ່ກັບການອຸປັດຖາກພະພຸດທະເຈົ້າ ເຂົ້າໃຈບໍ່ລະ? ເພິ່ນຊິວຸ່ນຢູ່ກັບການອຸປັດຖາກພະພຸດທະເຈົ້າ ບໍ່ມີເວລາຊິມານັ່ງສະມາທິ ບໍ່ມີເວລາຊິອີ່ຫຍັງດອກ ຈັກບໍ່ລະ? ແຕ່ລະມື້ແຕ່ລະເວັນ ແຕ່ສັ່ງສົມສິ່ງທີ່ເປັນບຸນກຸສົນ ເຂົ້າໃຈບໍ່ລະບາດນີ້? ເພິ່ນພຽນພະຍາຍາມເຝົ້າຮັກສາບຸກຄົນຜູ້ມີຄຸນຕໍ່ໂລກ ຄືພະພຸດທະເຈົ້າ ຕັ້ງແຕ່ນັບມາມື້ບວດມາ ເພິ່ນກໍຂໍພອນ ໝາຍເຖິງວ່າຂໍກຳລັງ ຫຼືຂໍຄວາມເຫັນ ຫຼືໃຫ້ສິ່ງທີ່ເພິ່ນປາດຖະໜາ ປາດຖະໜາເດ້ ບໍ່ແມ່ນວ່າດົນບັນດານເດ້ ເຂົ້າໃຈບໍ່ລະ? ນັ້ນແຫຼະ ພະພຸດທະເຈົ້າແມ້ນຈະສະແດງທຳມາຈາກທີ່ອື່ນ ແມ້ໃນຂະນະນັ້ນ ຂ້າພະອົງໄມ່ໄດ້ຢູ່ດ້ວຍກັບພະອົງທ່ານ ຂໍໃຫ້ພະອົງນັ້ນໄດ້ສະແດງທຳຊ້ຳໃຫ້ກັບກະຜົມໄດ້ຟັງດ້ວຍ ນັ້ນແຫຼະ ນັ້ນ ຈັ່ງຊັ້ນແຫຼະ. ບາງທີເພິ່ນກໍບໍ່ໄດ້ໄປນຳຕະຫຼອດເດ້ ບາງທີພຸດທະເຈົ້າກໍ ອານົນໄປຕາມພວກນັ້ນມາແດ່ ໄປຫາພວກນີ້ມາແດ່ ໄປເດ້ ບໍ່ໄດ້ມີລິດມີເດດຫຍັງເດ້ ຄືໄປໄດ້ເບິດຊຸໝ່ອງໄປບຸເນາະ ຍ່າງເອົາເດ້ນັ້ນ. ແລ້ວເພິ່ນກໍເລີຍມີຄວາມກັງວົນ ແຕ່ວ່າກັງວົນໃນສິ່ງທີ່ມັນເປັນກຸສົນ ເຂົ້າໃຈບໍ່ລະ? ຮູ້ຈັກກາລະເວລາພ້ອມ ເວລານີ້ຄວນໃຫ້ກະສັດເຂົ້າເຝົ້າ ເວລານີ້ໃຫ້ຊາວບ້ານ ເວລານີ້ໝູ່ພິກສຸ ເວລານີ້ ນີ້ເຫັນບໍ່? ຈັດແຈງເວລານີ້ ເອີ້ນວ່າກັງວົນສະເພາະກຸສົນ ປະໂຫຍດເພື່ອຜູ້ອື່ນລ້ວນໆ ພະອານົນເຮັດນີ້ ເຫັນບໍ່ລະ? ຈົນລືມເວລາໃຫ້ຕົວເອງ ກໍນັ້ນແຫຼະຄືການທຳເພື່ອຕົວເອງເໝືອນເດີມ. ການທຳເພື່ອຜູ້ອື່ນນັ້ນແຫຼະຄືການທຳເພື່ອຕົວເອງ ແຕ່ວ່າບໍ່ຮູ້ວ່າເປັນການທຳເພື່ອຕົວເອງ. ນັ້ນແຫຼະ ເພິ່ນມີພະລັດຕະນະໄຕເປັນທີ່ເພິ່ງຢ່າງດຽວ ມີມັກມີອົງແປດ. ພຸ້ນ ພຸດທະເຈົ້າຕາຍເປັນເທົ່າໃດເດືອນແລ້ວ ຈັກວ່າລະ ຈັ່ງບັນລຸອະລະຫັນເລີຍທີດຽວ ເຂົ້າໃຈບໍ່ນີ້? ຈັ່ງຊັ້ນແຫຼະ ບໍ່ມີໃຜກ້າເວົ້າດອກ ຢ້ານຜິດຕຳລາ. ຈັກວ່າລະ ນັ້ນແຫຼະ ຕຳລາ ແລະ ອາຈານເຮົາກໍຍັງບໍ່ໄດ້ໄປຢືນຢັນກັບໃຜເດ້ ເຮົາບໍ່ຮູ້ເອົາເອງ ບໍ່ເວົ້າເດ້ ຈັກວ່າລະ ມັນພິສູດເອົາເອງທັງນັ້ນ. ຈັ່ງຊັ້ນແຫຼະ ບັດນີ້ ຖ້າຊິພູດເຖິງວ່າຜູ້ບໍ່ບັນລຸອີ່ຫຍັງເລີຍ ມາສະແດງທຳ ໂປທິຕະ ຄິດອອກບໍ່? ຈັກຊີ້ມຶງ ພະໂປທິຕະ ຮູ້ຈັກບໍ່? ພວກເຮົາເຂົ້າໃຈວ່າເຖນໃບລານເປົ່າ ຮູ້ຈັກບໍ່ລະ? ເຂົາເຈົ້າປຽບທຽບເພື່ອໃຫ້ເກີດຄວາມເຂົ້າໃຈງ່າຍ. ແຕ່ກີ້ບໍ່ທັນໄດ້ມີການທ່ອງຈຳແບບໃບລານ ປາກຕໍ່ປາກ ເຖລະວາດ ໄດ້ຍິນໄດ້ຟັງທຳອົງນີ້ ອົງນີ້ ອົງນີ້ ເພິ່ນກໍຈຳໄດ້. ເພື່ອໃຫ້ເກີດຄວາມສະດຸດໃຈໃນການຈຳຊື່ໆ ເລີຍເອີ້ນວ່າເຖນໃບລານເປົ່າ. ບໍ່ໄດ້ວ່າຈັ່ງຊັ້ນ ແຕ່ວ່າທີ່ບັນທຶກໄວ້ເພື່ອໃຫ້ເກີດຄວາມເຂົ້າໃຈງ່າຍ ແມ່ນບໍ່ລະ? ຈັ່ງຊັ້ນຕົວະ ຖ້າວ່າຈັ່ງຊັ້ນເຂົ້າໃຈຍາກອີກໜຶ່ງ. ນີ້ ຈັກຊີ້ມຶງຈັກວ່າພະໂປທິຕະແມ່ນຫຍັງນໍ ມີຄວາມສຳຄັນຫຍັງນໍ ແມ່ນບໍ່? ແນ່ ແຕ່ວ່າພະເຖນໃບລານເປົ່າ ເຖລະໃບລານເປົ່າ ແມ່ນບໍ່ລະບາດ? ຈັ່ງຮູ້ຈັກເດ້ບາດນີ້. ອໍ ລູກສິດລູກຫາຫຼາຍ ສະແດງທຳລູກສິດລູກຫາເປັນອະລະຫັນຫຼາຍອີກຕ່າງຫາກ ແຕ່ວ່າຕົວເອງຍັງໄມ່ເຂົ້າເຖິງ ເຂົ້າໃຈບໍ່ລະ? ຍັງໄມ່ເຂົ້າເຖິງອະລະຫັນ. ພຸ້ນ ໄປຖືກສຸມະນະສາມະເນນລູກສິດເພິ່ນພຸ້ນບາດນີ້. ສຸມະນະສາມະເນນບັນລຸອະລະຫັນ ເຂົ້າໃຈບໍ່ລະ? ສຸມະນະບັນລຸອະລະຫັນ ບາດນີ້ ມັນກໍສົມຄວນແກ່ທຳທີ່ເພິ່ນສັ່ງສົມແລ້ວ. ພຸດທະເຈົ້າເລີຍຖາມ ຖາມທຳ ຖາມປຸຖຸຊົນກ່ອນ. ປຸຖຸຊົນຖາມ ເອົາຄຳຖາມຂອງພະໂສດາບັນມາຖາມພວກປຸຖຸຊົນ ເຂົ້າໃຈບໍ່ລະ? ປຸຖຸຊົນຕອບບໍ່ໄດ້ນັ້ນ. ບັດນີ້ເອົາຄຳຖາມຂອງສະກິທາຄາມີມາຖາມພະໂສດາບັນ ໂສດາບັນຕອບບໍ່ໄດ້ ເຫັນບໍ່? ໄລ່ເປັນຂັ້ນໆໆ ເຫັນບໍ່ນີ້? ເອົາຄວາມຮູ້ຄວາມຈິງຂອງພະອະລະຫັນຖາມພະອະນາຄາມີ ພະອະນາຄາມີກໍຕອບບໍ່ໄດ້. ແຕ່ວ່າພະອະລະຫັນຕອບຂອງອະນາຄາມີໄດ້ ອະນາຄາມີຕອບຂອງສະກິໄດ້ ສະກິຕອບແທນໂສດາໄດ້ ໂສດາຕອບຂອງປຸຖຸຊົນໄດ້ ເຂົ້າໃຈບໍ່ລະ? ນີ້ເພິ່ນໄລ່ສັບໄປສັບມາຢູ່ເລື້ອຍ. ຕໍ່ມາກະໄປຖາມພະໂປທິຕະ ມືດຕຶບ ເຂົ້າໃຈບໍ່ນີ້? ທັງໆທີ່ວ່າເພິ່ນໄປຫາຈົດຈຳເອົານຳອົງນັ້ນອົງນີ້ມາໄດ້ຫຼາຍ ທຳຂອງພຸດທະເຈົ້ານັ້ນແຫຼະ. ບາງຢ່າງເພິ່ນກໍບໍ່ໄດ້ໄປຈຳເອົາຈາກປາກຂອງພຸດທະເຈົ້າດອກ. ເຂົາເຈົ້າເລີຍເວົ້າເລື່ອງວ່າ ເຖນໃບລານເປົ່າ ເຖລະໃບລານເປົ່າ. ຄຳວ່າເຖລະໃນຄວາມໝາຍຈິງໆ ບໍ່ແມ່ນຄົນບວດດົນເດີ ຊິບອກໃຫ້ເດີ. ນີ້ແນວມື້ນີ້ກໍບໍ່ມີຜູ້ໃດຮູ້ອີກ. 80 ພັນສາແລ້ວເປັນພະເຖລະ ຫຼື 10 ຂຶ້ນພັນສາຂຶ້ນໄປເອີ້ນພະເຖລະ ຍັງ ເຂົ້າໃຈບໍ່ລະ? ພະເຖລະຈິງໆ ແມ້ຈະບວດພຽງວັນດຽວກໍຊ່າງ ເປັນຜູ້ສ້າງຄຸນປະໂຫຍດແກ່ໝູ່ສັດທັງຫຼາຍ ຈຶ່ງຮຽກວ່າເຖລະ ເຂົ້າໃຈບໍ່ລະ? ບໍ່ໄດ້ຫາວ່າແຕ່ກັນ ໂອ້ຍ ບວດແມ່ບ້ານນີ້ຊັ້ນເນາະ. ເບິ່ງເຂົາເຈົ້າສ້າງປະໂຫຍດບາດນີ້ເນາະ ຈັ່ງຊັ້ນຕົວະ. ນີ້ ເອື້ອເຟື້ອຕາມຄວາມເປັນຈິງ ເອື້ອເຟື້ອພະວິໄນ ເອື້ອເຟື້ອຄຸນປະໂຫຍດຕ່າງໆ ບ່ອນທີ່ຢູ່ອາໄສ ຢາລັກສາໂລກ ເຄື່ອງນຸ່ງຫົ່ມ ຕະຫຼອດທັງການຮັກສາດູແລພະຍາບານຫຍັງກໍແລ້ວແຕ່ ນີ້ເອີ້ນວ່າເຖລະ ເອື້ອເຟື້ອຊ່ວຍເຫຼືອແບ່ງປັນ ນີ້ຕ່າງຫາກ. ໂລກມັນເປັນຈັ່ງຊັ້ນແຫຼະ ໂລກຫັ້ນນະ. ຜູ້ໃດບວດດົນໆວ່າເຖລະ ເກກິໂລດ ກິແມ່ງບໍເນາະ ຈັ່ງຊັ້ນແລ້ວ. ພະໂປທິຕະ ທຸກເຈົ້າຖາມຄຳຖາມ ຕອບບໍ່ໄດ້ ເຫັນບໍ່ລະ? ບໍ່ໄດ້ຖາມອັນໃນທີ່ສອນໄປເດ້ ອັນນັ້ນເປັນເຄື່ອງຊີ້ແນວທາງໃຫ້ຊື່ໆເດ້ ຫຼືເປັນແຕ່ພຽງຜູ້ບອກເດ້. ຖາມເອົາຄວາມຈິງກັນບໍ່ໄດ້ເດ້ບາດນີ້. ນີ້ ຄວາມຈິງຈັກບໍ່ນີ້? ມີຄົນດ່າສູນວືຂຶ້ນໂລດ. ນັ້ນ ນີ້ເດ້ ມັນບໍ່ໄດ້ໄປລຶກລ້ຳອີ່ຫຍັງປານນັ້ນເດ້ ເຂົ້າໃຈບໍ່ນີ້? ແລ້ວເພິ່ນເອົາອັນເນນນ້ອຍຫັ້ນແຫຼະດ່າເອົາ ເຫັນບໍ່ລະ? ບາດເນນນ້ອຍໄດ້ດ່າສູນຂຶ້ນ ເຮີ້ຍ ລູກສິດກູຄັກໆ ວ່າເດ້. ນີ້ແໝ ຄວາມຈິງມັນແໝ ລະຫຍັງລະບາດ ໂມໂຫ ແມ່ນບໍ່ຊັ້ນ? ຊັ້ນຕົວະ ອັນນີ້ເດ້ ບໍ່ແມ່ນໂຕໜັງສື ບໍ່ແມ່ນບວດໂດນພ້ອມ. ບາດນີ້ພຸດທະເຈົ້າເພິ່ນຊິທົດລອງບາດນີ້ ສຸມະນະ ເຮົາຕະຖາຄົດຕ້ອງການນ້ຳບົນປາກຈາກສະອະນຸດາດ ນັ້ນ ພະສຸມະນະກໍໄດ້ບາດລິ້ວໄປໂລດແລ້ວ ໄປເອົານ້ຳຈາກສະອະນຸດາດ. ສະອະນຸດາດຢູ່ໃສບາດນີ້? ຮູ້ຈັກບໍ່ລະ? ຢູ່ສະຫວັນຊັ້ນຈາຕຸງ ຕ່ຳໆໜຶ່ງເດ້ນີ້ ບໍ່ໄດ້ໄກປານໃດດອກ ປະມານເທົ່າໃດ 160 ກິໂລບໍ? ໂອ້ຍ ຈັກກູຊິຖາມໃຜລະ ກູກໍຖາມກູເອງນີ້ແຫຼະ ຫ່າມຶງນີ້. ເທົ່ານັ້ນແຫຼະ ກໍໄປໄດ້ນ້ຳມາ. ໂພທິຕະ ເຮົາຕ້ອງການນັ່ງ ບໍ່ໄດ້ໃຫ້ໄປເອົາໄກເດ້ ໄປຫາເອົາທີ່ພູເຂົາຄັນທະມາດ ຈັກວ່າລະ. ໂອ້ຍ ຢູ່ໃນພວກບັງບົດນີ້ແຫຼະ ຈັກວ່າລະ. ແຕ່ນີ້ໄປບໍ່ໄດ້. ຖາມຈັ່ງຊີ້ແຫຼ້ວ ເພິ່ນເອົາແບບຄວາມຈິງໃສ່ກັນເລີຍເດ້ ເພິ່ນບໍ່ໄດ້ໄປຖາມຕົວໜັງສືເດ້ ແມ່ນບໍ່ລະ? ນັ້ນແຫຼະ ເພິ່ນເອີ້ນວ່າເຖນໃບລານເປົ່າ. ແຕ່ວ່າຄຳນີ້ເປັນໝູ່ພິກສຸພວກນັ້ນເປັນຜູ້ຂຽນບັນທຶກໄວ້ ເພື່ອໃຫ້ພວກເຮົາ ພວກເຮົາມັນຄົນໂງ່ ເຂົ້າໃຈບໍ່? ຫຼືໃຜຊິສະຫຼາດກໍສະຫຼາດເຖາະ ກູມັນໂງ່ຢູ່ແລ້ວລະເນາະ. ເຮົາມັນໂງ່ ເພິ່ນກໍເລີຍຂຽນວ່າເຖນໃບລານເປົ່າ. ແຕ່ກີ້ມັນທັນໄດ້ມີໄຕປິດົກ ບໍ່ທັນໄດ້ມີໃບລົງໃບລານອີ່ຫຍັງດອກ. ໂພທິຕະນີ້ ເພິ່ນຊິວ່າຈັ່ງຊີ້ເດ້. ນັ້ນແຫຼະ ເລີຍເຮັດໃຫ້ມັນ ພະໂບລານເພິ່ນສະຫຼາດເດ້ຊັ້ນ ເພິ່ນກໍເລີຍຫາແນວເພື່ອໃຫ້ພວກເຮົາສະດຸດໃຈ ເຂົ້າໃຈບໍ່ລະ? ຈຳງ່າຍ ນັ້ນແຫຼະ. ເອົາໄປເອົາມານັ້ນ ພະພຸດທະເຈົ້າກໍເລີຍທໍລະມານເພື່ອໃຫ້ຜູ້ເປັນອຸປັດຊາ ອັນຂອງພະສຸມະນະຫັ້ນເດ້ ເນນເດ້ ສຸມະນະສາມະເນນເດ້ນັ້ນນະ. ນັ້ນແຫຼະ ສຸມະນະສາມະເນນອັນນັ້ນ ເນນມັນກໍຫຼາຍກະດອກເນາະ ແຕ່ເຮົາຊິຈຳຜິດຈຳຖືກໄດ້ຊື່ເນນນີ້ ໃຊ່ບໍ່ລະ? ສັງກິດຈະ ສຸມະນະ ເຣວະຕະ ຫຍັງ ລາຫຸນແດ່ ສຸມະນະກໍຫຼາຍອີກ ປຸນນະກໍຫຼາຍອີກ ກັດສະປະກໍຫຼາຍອີກເນາະ. ເນນຊະກໍແລ້ວໄປດອກ ຈັ່ງຊັ້ນແຫຼະ. ໃຫ້ເນນສອນ ເນນກໍທົດລອງເດ້. ໃຫ້ຍ່າງລົງນ້ຳ ທີແລກກໍສູນຢູ່ເດ້ ຫືມໆຢູ່ ຢາກວ່າລະ ມຶງເຮັດກູແທ້ ກູເປັນອຸປັດຊາມຶງເດ້ ກູເປັນອາຈານມຶງເດ້ ນັ້ນ. ລົງໄປ ລົງໄປ ຈັ່ງລົງ ແມ່ນບໍ່ລະ? ໃຫ້ຍ່າງເຂົ້າພຸ້ນ ນ້ຳມັນໃຫ້ໂດດເຫວພຸ້ນ ທຳມະດາບໍ່? ສົນໃຈຈົນປັນຍາທີ່ພຸດທະເຈົ້າສັ່ງ ຮຽກວ່າລະ ກໍໄດ້ໄປເຮັດນຳຕົວະ. ແລ້ວເພິ່ນຊິຍ້ອນເຂົ້າມາຫາຕົວເອງ ເຫັນບໍ່ວ່າ ນັ້ນແຫຼະ ລົດມານະ ລົດທິດຖິລົງເດ້ ລົດຄວາມເຍີ້ຍິ່ງໃນຕົວເອງນັ້ນແຫຼະ ລົດຄວາມເຫັນແກ່ຕົວ ລົດຫຼາຍໆຢ່າງໃນຕົວເອງມານະ. ພະສາສະດາໃຊ້ໃຫ້ເຮົານີ້ ພຽງແຄ່ວ່າໄປເອົານ້ຳຈາກພູເຂົາຄັນທະມາດ. ເຖິງພູເຂົາຄັນທະມາດເຮົາກໍບໍ່ເຄີຍເຫັນ ເຂົ້າໃຈບໍ່ລະ? ຈາກປ່າຫິມະພານ ແມ້ປ່າຫິມະພານກໍວ່າເຫຼື້ອມກັນຢູ່ໃນໂລກ ເຮົາກໍຍັງທຳໄມ່ໄດ້ ເພິ່ນຍອມ ເຫັນບໍ່ນີ້? ແຕ່ວ່າສຸມະນະສາມະເນນນັ້ນ ກັບໄປເອົານ້ຳຢູ່ສະອະໂນດາດ ຢູ່ສະຫວັນຊັ້ນຈະຕຸມ ກັບໄປໄດ້ ຊຶ່ງສະອະໂນດາດເຮົາກໍໄດ້ແຄ່ຈຳເອົາຈາກຜູ້ນັ້ນຜູ້ນີ້ແຄ່ນີ້ແນ່ ຊຶ່ງບໍ່ເຄີຍເຫັນຄວາມຈິງນັ້ນ ເພິ່ນຍອມ ເຫັນບໍ່ນັ້ນ? ຍອມລົງມາ ສົມຄວນຕາຍແລ້ວລະເຮົາ ເຂົ້າໃຈບໍ່? ສົມຄວນຕາຍແລ້ວລະເຮົາ. ຂຶ້ນຊື່ວ່າເປັນອຸປັດຊາ ຂຶ້ນຊື່ວ່າເປັນອາຈານ ຂຶ້ນຊື່ວ່າເປັນພະຜູ້ມີອາຍຸມາກ ຂຶ້ນຊື່ວ່າຜູ້ໃດກໍເອີ້ນວ່າເຖລະມັງ ທ່ານອຸປັດຊາມັງ ອາວຸໂສມັງ ພັນເຕມັງ ກໍແລ້ວແຕ່ ຈັ່ງຊີ້ແລ້ວ ສົມຄວນຕາຍແລ້ວລະ ຈັກຊິຢູ່ເຮັດຫຍັງ ຕັດສັກກາຍະທິດຖິ ເຂົ້າໃຈບໍ່ນັ້ນນະ? ເພິ່ນສອນກັນແບບນີ້ແໝ. ລັກສະນະນີ້ເດ້ລະ ຈິດມັນລວມ ຢາກບອກ ມັນລວມເຂົ້າມາແລ້ວ ພິຈາລະນາວາບດຽວກໍບັນລຸອະລະຫັນໄດ້ ຈັ່ງເຂົ້າໃຈ ຢາກວ່າບາດນີ້ ນີ້ຈັ່ງຊິເປັນຂອງຈິງນະ. ອັນທ່ອງໄດ້ຫຼາຍໆ ມັນທ່ອງມາໂລດວະ ເນາະ. ຈັ່ງວ່າ ເຮົາກໍບໍ່ໄດ້ຄ້າ ໃຫ້ຄ້າ ຫຼື ໃຈຮ້າຍນັ້ນກັບຄົນທີ່ບໍ່ຮູ້ຫຍັງດອກນະ. ແຕ່ເຮົາພຽງແຕ່ເຕືອນຄົນທີ່ບໍ່ຮູ້ວ່າ ບໍ່ຄວນປະໝາດ ພິກສຸແມ້ບວດພຽງວັນດຽວ ແລ້ວກໍຄວາມເຫັນທີ່ເຂົາເຂົ້າໃຈຜິດວ່າ ຕ້ອງບັນລຸເປັນອະລະຫັນສາກ່ອນ ຈັ່ງຊິສະແດງທຳໄດ້, ຕ້ອງເປັນພະພຸດທະເຈົ້າສາກ່ອນ ຈັ່ງສະແດງທຳໄດ້ ແມ່ນບໍ່ລະ? ນີ້ຍົກພະໄຕປິດົກມາໃຫ້ຟັງ ພະໂພທິຕະເຖລະໃບລານເປົ່າ ອະລະຫັນບໍ່ລະ? ສະແດງທຳໃຫ້ຜູ້ອື່ນບັນລຸອະລະຫັນ. ພະອານົນບໍ່ໄດ້ບັນລຸຫຍັງ ແຕ່ວ່າສະແດງທຳມີຜູ້ອື່ນບັນລຸອະລະຫັນໄດ້ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ບໍ່ມີລິດມີເດດອີ່ຫຍັງ ຈັ່ງຊັ້ນແຫຼະ ນັ້ນແຫຼະ ຫຼາຍໆອົງເດ້ ທີ່ສະແດງທຳໂດຍເພິ່ນກໍບໍ່ໄດ້ບັນລຸຫຍັງ ເພິ່ນກໍຟັງມາ ແມ່ນບໍ່? ພະສາສະດາຕັດຢ່າງນີ້ ກ່າວຢ່າງນີ້ ຈັ່ງຊັ້ນຕົວະ ເພິ່ນບໍ່ໄດ້ວ່າເພິ່ນບັນລຸເດ້ລະເນາະ ຈັ່ງຊັ້ນແຫຼະ ນັ້ນແຫຼະ ແມ້ສະໄໝທີ່ພະເຈົ້າເຮົາສະເຫວີຍຊາດເປັນພະໂພທິສັດ ບັດນີ້ສະແດງທຳ ໃນໂຊຕິບານ ໂຊຕິບານພິກຂຸ ຂະໜາດເລີ່ມຕົ້ນແລກກໍທຳຄວາມຜິດພາດ ມີຄວາມປະໝາດ ໄປປະໝາດພະພຸດທະເຈົ້າ ວ່າທ່ານຈະໄປໄຫນ ເຮົາຈະໄປທຳການອະພິເສກສຳມາສຳໂພທິຍານທີ່ນີ້ ຫຼຽວເບື້ອງໜ້າ ສຳມາສຳໂພທິຍານຈະມີຈາກທີ່ໄຫນກັນເລົ່າ ຫຼຽວເບື້ອງໜ້າພະພຸດທະກັດສະປະ ຊາຍໜ້າພ້ອມ ເຂົ້າໃຈບໍ່ນີ້? ເພິ່ນຍັງເນີນຊ້າເຖິງ 6 ປີນັ້ນ ຫຼັງຈາກນັ້ນສຳນຶກໄດ້ ທ້າວພະກາພົມ ມະຫາພົມ ຫຼັງຈາກໄດ້ຟັງທຳພຸດທະເຈົ້າ ຄິດຮອດໝູ່ ມາພາໝູ່ໄປຟັງທຳພຸດທະເຈົ້າ ຊຶ່ງພະໂຄດົມເຮົາ ໂຊຕິບານນີ້ເຫັນກ່ອນແລ້ວ ເຫັນກ່ອນມະຫາພົມແລ້ວ ເຂົ້າໃຈບໍ່ນີ້? ທີ່ເປັນໝູ່ກັນ ແຕ່ວ່າມັນມີຄວາມເກັບ ມັນມີຄວາມຜິດຢູ່ໃນໃຈຢູ່ ເອະ ຄົນຜູ້ນີ້ກູເຄີຍເຫັນແລ້ວນີ້ຫວ່າ ແມ່ນບໍ່ລະ? ແຕ່ວ່າຕອນບໍ່ທັນໄດ້ເປັນພະພຸດທະເຈົ້າ ໂພທິສັດກັບໂພທິສັດເຈີກັນ ແຕ່ວ່າໂພທິສັດອົງນີ້ຊິບັນລຸພາຍໃນ 7 ມື້ນີ້ ຢາກວ່າຈັ່ງຊັ້ນແລ້ວ ແລ້ວຄວາມປະໝາດ ເຫັນບໍ່? ຂະໜາດຜູ້ຊິເປັນພະພຸດທະເຈົ້າເໝືອນກັນ ກໍຍັງໄດ້ຮັບໂທດໜັກຂະໜາດນັ້ນເດ້ ພາສາອີ່ຫຍັງ ອັນກັບຜູ້ບໍ່ຮູ້ຈັກຫຍັງເນາະ ກໍຍັງບອກຢູ່ ຢ່າໄປປະໝາດແມ້ກະທັ່ງໝາ ເຫັນບໍ່ລະ? ຊັ້ນແລ້ວ ຜູ້ໃດເຫັນຜ້າກາສາວະພັດກໍຍັງບອກທຸກຄົນໄວ້ຢູ່ເດີ ແມ່ນອີ່ຫຍັງຊິຫົ່ມຢູ່ກໍຊ່າງ ນັ້ນຄືທຸງໄຊພະອະລະຫັນ ນັ້ນຄືເຄື່ອງໝາຍ ຫຼື ສັນຍະລັກຂອງຜູ້ຫຼຸດພົ້ນ ແມ່ນຜູ້ຫົ່ມຢູ່ນັ້ນບໍ່ຫຼຸດພົ້ນກໍຊ່າງເຂົາ ເປັນຫຍັງ ເປັນເລື່ອງຂອງເຂົາແໝ ເນາະ ຈັ່ງໜ້ອຍໆເຂົາກໍນອນປະຫວາດ ຈັກບໍ່ດຽວນີ້ ຍັງເວົ້າຫຼູໆຢູ່ ເຈົ້າຂອງບໍ່ທັນໄດ້ນອນເຝົ້າວັດ ບໍ່ນອນເຝົ້າສົມບັດພັດສະຖານອັນເປັນຂອງສາທາລະນະຊົນໄດ້ ຢ່າເວົ້າ ແມ່ນບໍ່ລະ? ເວົ້າຫາແມ່ມຶງບໍ? ຊັ້ນແລ້ວ ເຈົ້າຂອງຍັງບໍ່ທັນຈັກຫຍັງຢູ່ ມັນຮູ້ໄດ້ຈັ່ງໃດວ່າກູບໍ່ຮູ້ ແມ່ນບໍ່ຊັ້ນ? ມຶງຫັ້ນເປັນອີ່ຫຍັງເຂົາເອີ້ນ ອວດອຸດຕະລິຄຸນວິເສດທີ່ບໍ່ມີໃນຕົນເນາະ ຮູ້ໄດ້ຈັ່ງໃດວ່າເຮົາບໍ່ຮູ້ຫັ້ນນາ? ກັບໃຈໃໝ່ເດີ ຍັງບໍ່ສາຍ ຈັກວ່າລະ ເຮົາບໍ່ໄດ້ປະໝາດດ້ອຍຄ່າ ຫຼື ຂັບໄສໄລ່ສົ່ງບຸກຄົນທັງຫຼາຍທີ່ຍັງຄວາມປະໝາດໃຫ້ເກີດຂຶ້ນໃນຕົນເອງ. ຕົວເອງກໍຍັງໄມ່ຮູ້ຕົວເອງ ແລ້ວຈະໄມ່ຮູ້ຜູ້ອື່ນໄດ້ຈັ່ງໃດ? ເຮົາກໍຍັງບອກວ່າເຮົາບໍ່ຮູ້ໃຜດອກ ເຮົາຮູ້ຈັກເຈົ້າຂອງຊື່ໆເນາະ. ເຮົາບໍ່ໄດ້ຮູ້ຈັກຄວາມຄິດວາລະຈິດໃຜ ບໍ່ຈັກຫຍັງ ຮູ້ແຕ່ເລື່ອງຂອງຕົນເອງນີ້ແຫຼະ ເທົ່ານີ້ຫັ້ນນາ. ຄືເວົ້າໃຫ້ຟັງນັ້ນແຫຼະ ເຊື່ອກໍຊ່າງ ບໍ່ເຊື່ອກໍຕາມເດ້ເນາະ. ພູດໃຫ້ຟັງ ບໍ່ໄດ້ພູດໃຫ້ເຊື່ອ ຖ້າເຊື່ອກໍໂງ່ ແມ່ນບໍ່ຊັ້ນແທັກຊີ? ຖ້າຢາກພິສູດຕົວນັ້ນກໍພິສູດໃຫ້ມັນເຫັນສາກ່ອນຕົວະ ຈະເຊື່ອຫຼືໄມ່ເຊື່ອກໍຊ່າງເດ້ ໝ່ອງຫັ້ນບາດນີ້ ພວກໜ້າມັນໄປໝ່ອງຫັ້ນໝົດເດ້ ເຊື່ອບໍ່ເຊື່ອກໍຕາມເດ້. ເຈົ້າເຫັນ ຜູ້ເຫັນເອົາເອງເປັນ ເຮັດໄດ້ແລ້ວ ປະຕິບັດເປັນແລ້ວ ແມ່ນຢູ່ບໍ່ ນີ້ກໍຊ່າງມຶງແລ້ວ ອັນນັ້ນເນາະ ຂະໜາດນັ້ນເດ້ ກໍຍັງວ່າເຮົາບໍ່ໄປຢືນຢັນຕັດສິນກັບໃຜ ນັ້ນ ຈັ່ງຊັ້ນແຫຼ້ວ ອັນນີ້ແມ່ນບໍ່? ແນ່ອາຍຢູ່ດອກ ແຕ່ວ່າຊິໄປຖາມວ່າຜູ້ນັ້ນບັນລຸທຳອີ່ຫຍັງ? ຜູ້ນັ້ນເປັນໂສດາບໍ? ຜູ້ນັ້ນເປັນອະລະຫັນບໍ? ບໍ່ ກູບໍ່ຮູ້ຈັກໝ່ອງຫັ້ນເນາະ ເພາະວ່າກູກໍບໍ່ເປັນຫຍັງ ບໍ່ຮູ້ຈັກຫຍັງເນາະ. ເຮົາກໍຍັງບອກຢູ່ວ່າ ກູບໍ່ເປັນພະ, ກູບໍ່ມີສິນ, ກູເປັນຫຍັງກູກໍຍັງບໍ່ຮູ້, ກູບໍ່ຮູ້ເດ້ວ່າກູເປັນຫຍັງ, ເບິ່ງນະ ເນາະ. ຈັ່ງຊັ້ນຕົວະ, ກູເປັນຫຍັງກໍບໍ່ຮູ້ແໝ ຈັ່ງຊັ້ນຕົວະ. ອັນນັ້ນແຫຼະ ຜູ້ໃດຍັງຄວາມປະໝາດໃຫ້ເກີດຂຶ້ນໃນຈິດໃນໃຈເຈົ້າຂອງ ກໍໃຫ້ຫັນເຂົ້າມາເບິ່ງຕົວຂອງເອງ, ເບິ່ງປະໂຫຍດຢ່າງເອົາເຫັນໆ ເອົາເຫັນໆເນາະ. ຄົນດີນີ້ບໍ່ແມ່ນດີແຕ່ປາກ ຫຼືໄປເວົ້າຍົກອ້າງແຕ່ນະໂຍບາຍຂາຍຝັນເດ້. ຄົນດີນີ້ຈະຕ້ອງເບິ່ງປະໂຫຍດທີ່ເຂົາເຮັດ. ປະໂຫຍດນັ້ນບໍ່ແມ່ນປະໂຫຍດເວົ້າເດ້. ປະໂຫຍດນັ້ນຈັບຕ້ອງໄດ້, ຢູ່ອາໄສ, ກັດກິນກໍໄດ້, ຈັກບໍ່ລະ? ກັດກິນກໍໄດ້, ນອນຫົ່ມຜ້າຢູ່ກໍໄດ້, ເປີດພັດລົມຢູ່ກໍໄດ້, ອາບນ້ຳກໍໄດ້, ຂີ່ລົດໄປເວີນໆກໍໄດ້. ນີ້ແໝ ມັນຊິເອົາສ່ຳໃດດຽວນີ້ ແມ່ນບໍ່ຊັ້ນ? ເຈັບໄຂ້ໄດ້ປ່ວຍ ພາໄປຫາໝໍກໍໄດ້. ນັ້ນເດ້ຜູ້ມີປະໂຫຍດ ຈັກບໍ່ລະ? ຊັ້ນຕົວະ ແຕ່ຂອງມັນເຮັດໄດ້ສ່ຳໃດດຽວນີ້ເນາະ. ກໍມາເບິ່ງໄດ້ແໝ ເຂົາເຮັດຢູ່ນີ້ແໝ. ກຸດຢູ່ນີ້ເປັນ 200 300 ກຸດແລ້ວແໝ. ນອນກໍໄດ້ເດ້ຊັ້ນ, ເປີດພັດລົມກໍໄດ້ເນາະ, ເປີດໄຟຟ້າກໍໄດ້ເດ້. ຈັ່ງຊັ້ນຕົວະ ກິນກໍໄດ້, ເບິ່ງໃນເຂົ້າເຕັມຢູ່ຫັ້ນເນາະ. ແມ່ນວ່າຊັ້ນ ພະຍາຄອນ ກິນຂະໜົມກໍໄດ້, ກິນເຂົ້າກໍໄດ້, ກິນບັກຫຸ່ງກໍໄດ້, ກິນໝາກຕະກົບກໍໄດ້, ໝາກຕະກົບກໍມີເດີ. ໝາກຕະກົບ, ໝາກລິນຈີ່, ໝາກມ່ວງ, ໝາກລຳໄຍ, ມະເຟືອງ, ມະໄຟ, ໄຊໂຍ, ໂຫຫິວ ມີເບິດຢູ່ແລ້ວຢູ່ໃນນີ້. ຕາສິນກໍມີ, ຮິບໂປກໍມາ ຈັ່ງຊັ້ນແຫຼ້ວ. ກ້ວຍກໍມີ, ໜໍ່ໄມ້ກໍມີ, ຢາງກໍມີ, ຫົນທາງກໍມີໃຫ້ທ່ຽວຢູ່, ລົດກໍມີໃຫ້ຂີ່ພ້ອມເດ້. ຜູ້ໃດເຈັບໄຂ້ໄດ້ປ່ວຍ ຊິໄປໂຮງບານທາງໃດ, ໂອ້ຍ ບໍລິການແລ່ນໃຫ້ເຖິງເລີຍ. ເງິນບໍ່ມີກໍໃຫ້, ຈັກບໍ່ລະ? ທຳມະດາບໍ່? ຜູ້ໃດບໍ່ຈັກເຈັບໄຂ້ໄດ້ປ່ວຍທາງໃດ ມາຂໍຄວາມຊ່ວຍເຫຼືອກໍໃຫ້. ຈັ່ງຊັ້ນ ນີ້ຄືບໍ່ແມ່ນຄວາມດີ, ບໍ່ແມ່ນວ່າເວົ້າເອົາແຕ່ປາກວ່າເຈົ້າຂອງດີຈັ່ງຊັ້ນຈັ່ງຊີ້, ດີຫາແມ່ງບໍ່ ບໍ່ເຫັນຊ່ອຍໃຜໄດ້ເນາະ. ໂຄດພໍ່ໂຄດແມ່ມຶງນີ້ ລູກເຂົາອີ່ຫ່າໝາສີ່ແມ່ມຶງ. ໜັກກວ່າເກົ່າເດ້. ຢ່າໃຫ້ກູໄດ້ເວົ້າເດ້, ກູບໍ່ຈັກວ່າກູເປັນຫຍັງ, ແຕ່ກູເວົ້າ ກູເວົ້າອອກໄປເບິດເອົາໂລດ ຫ່າມຶງນີ້. ບໍ່ເກັບຕົກ ບໍ່ມີຄ້າງກໍແລ້ວກັນ. ນັ້ນແຫຼະ ບັດນີ້ຫັນຍ້ອນຂຶ້ນມານີ້ ຟັງຢູ່ນີ້ສູນບໍ່? ໂມໂຫບໍ່? ເນາະ. ມັນໂມໂຫບໍ່? ອັນຜູ້ວ່າແນວນັ້ນແນວນີ້ ເຂົ້າໃຈບໍ່ລະ? ສູນໃສ່ເຂົາ ນັ້ນແຫຼະ ແຕ່ບໍ່ທັນໄດ້ຮູ້ຈັກເຈົ້າຂອງຊ້ຳຕົວະ. ນັ້ນແຫຼະ ເຮົາບໍ່ໄດ້ດ້ອຍຄ່າ ບໍ່ໄດ້ຜັກໃສ ບໍ່ໄດ້ລັງກຽດ ແຕ່ວ່າຍັງໃຫ້ໂອກາດນີ້. ຢ່າງວ່າລະ ເໝືອນກັບຄູບາອາຈານ ເພິ່ນບໍ່ໄດ້ເລືອກລູກສິດດອກເນາະ. ເພິ່ນກໍໃຫ້ໂອກາດກັບທຸກຄົນເນາະ. ແຕ່ວ່າຄົນຜູ້ນັ້ນຊິໃຫ້ໂອກາດຕົນເອງບໍ່? ຄືຍັງບອກນັ້ນເດີ ສູເລືອກຄັກໆກ່ອນເດ້ ກ່ອນຊິມາຫາຄູບາອາຈານ ເພາະວ່າຄູບາອາຈານບໍ່ໄດ້ເລືອກລູກສິດເນາະ ເພິ່ນຢູ່ໝ່ອງເກົ່າເດ້. ບໍ່ໄປໃສ ຢູ່ແມ່ງຢູ່ໝ່ອງນີ້ແຫຼະ. ມີແຕ່ວ່າ ເອີຍ ບໍ່ດີ ເອົາ ນີ້ແຫຼະ ທີແລກວ່າດີ ເອົາໄປມາບໍ່ດີ ນີ້ລະ ເພິ່ນກໍຢູ່ໝ່ອງເກົ່າ ເພິ່ນຢູ່ກາງໆ ເພິ່ນຢູ່ຊື່ໆຢູ່ ເຂົ້າໃຈບໍ່ລະບາດ? ແລ້ວເອົາໃຫ້ມັນຖະໜັດເດ້ ເອົາໃຫ້ມັນຖະໜັດໃຈເຈົ້າຂອງຄັກໆເດ້. ຄຳວ່າເຄົາລົບນັບຖືນະ ຄືຍິນດີກະທຳຕາມເດ້. ແຕ່ວ່າມາແລ້ວນະ ວ່າ ໂອ້ຍ ເຄົາລົບຫຼາຍ ເຄົາລົບແຮງ ອາຈານສຸດໃຈຜົມ ຖ້າເພິ່ນສອນອີ່ຫຍັງ ຄັນບໍ່ທຳຕາມເນາະ. ບູຊາ ແປວ່າຍິນດີກະທຳຕາມເດ້. ເວົ້າເລື້ອຍໆຢູ່ເດ້ແນວນີ້ ບໍ່ແມ່ນເອົາດອກໄມ້ໄປຂຶ້ນຫິ້ງພະ ບໍ່ແມ່ນເອົາທູບເອົາທຽນໄປຈູດ. ຄຳວ່າບູຊາ ນັ້ນກໍເປັນສ່ວນໜຶ່ງຂອງການບູຊາ ແຕ່ວ່າບູຊາຈິງໆ ສຸດໃຈຄື ຍິນດີກະທຳຕາມດ້ວຍຄວາມເຄົາລົບນອບນ້ອມ. ນີ້ຄຳວ່າບູຊາມັນແປວ່າຈັ່ງຊີ້ ບໍ່ແມ່ນວ່າໄປບູຊາເອົາຫຼຽນນັ້ນແດ່ ຕະກຸດນັ້ນແດ່. ບູຊາເອົາບັກປ່ອງບັກແກ້ວ ບັກອ່ອງປ່ອງນັ້ນນະ ບໍ່ແມ່ນແບບນັ້ນ ຈັກວ່າລະ ໄກເຫຼືອເກີນກັບຄວາມໝາຍຂອງຄົນ ກໍຄືຜູ້ບໍ່ແມ່ນຄົນເວົ້າເນາະ. ເນາະ. ກູບໍ່ແມ່ນຄົນເດ້ສູ ກູກໍບໍ່ຮູ້ຈັກວ່າກູເປັນຫຍັງຄືກັນ ກໍຍັງເວົ້າຄືເກົ່າຢູ່ນີ້ເນາະ. ຊັ້ນແລ້ວ ສິນກໍບໍ່ມີ ເປັນຄົນກໍບໍ່ເປັນ ພະກໍບໍ່ເປັນ ຈັກໄປເປັນຫ່າມັນຫຍັງກໍບໍ່ຮູ້ລະ. ຊັ້ນແລ້ວ ນັ້ນແຫຼະ ຂະໜາດຄຳວ່າບູຊາມັນກໍຍັງບໍ່ຮູ້ຈັກຢູ່. ບໍ່ມີອັນຫຼຽນໃຫ້ບູຊາບໍ ເຂົາວ່າເນາະ. ໂອ້ຍ ຜູ້ຢາກໄດ້ພະກູບັກໃຫຍ່ ເອົາໄປຫ້ອຍເອົາ ແບກເອົາໂລດ ພຸ້ນ ໜ້າຕັກ 100 ນິ້ວພຸ້ນ. ບໍ່ຕ້ອງບູຊາ ເອົາເລີຍ ຢາກເອົາເນາະ. ແຕ່ບູຊາກໍຍັງແປບໍ່ຖືກ ກໍຍັງເຮັດຫຍັງນຳບໍ່ຖືກບໍ່ເປັນ. ຍິນດີກະທຳຕາມດ້ວຍຄວາມເຄົາລົບນັບຖື ຍິນດີກະທຳຕາມດ້ວຍຄວາມເຄົາລົບນອບນ້ອມ. ຖ້າເພິ່ນສັ່ງເພິ່ນສອນຫຍັງໄປບໍ່ເຮັດນຳ ມັນບໍ່ໄດ້ເອີ້ນວ່າເຄົາລົບນັບຖື ຫຼື ນອບນ້ອມຫຍັງເດ້ ແມ່ນບໍ່ຊັ້ນ? ຄືຈັ່ງເຮົາບອກຢູ່ນີ້ແຫຼະ. ເມື່ອເຂົ້າມາແລ້ວ ໃຫ້ສຶກສາພະວິໄນເດີ ໃຫ້ອ່ານພະວິໄນສາກ່ອນ ເພາະວ່າເຮົາບໍ່ຮູ້ຈັກຫຍັງ. ຢ່າວ່າເດ້ ຜູ້ເພິ່ນເຂົາເຈົ້າບາງອົງເພິ່ນບວດເຂົ້າມາແລ້ວບັນລຸອະລະຫັນເລີຍ ແຕ່ບໍ່ທັນໄດ້ຮູ້ຈັກຫຍັງເດ້ນັ້ນ ໝາຍເຖິງສິ່ງນີ້ຄວນ ຫຼື ຍັງໄມ່ຄວນ ແຕ່ວ່າບໍ່ມີພິດມີໄພກັບໃຜ ບໍ່ມີເຈດຕະນາແລ້ວ ບໍ່ມີເຈດຕະນາ ແຕ່ວ່າການກະທຳທັງປວງນັ້ນ ອາດຈະທຳໃຫ້ໝູ່ສັດທັງຫຼາຍໄດ້ຮັບໂທດຮັບກຳ. ຄືຄຳເວົ້າຈັ່ງຊີ້ ເອົາ ບາງອົງເພິ່ນກໍເວົ້າໄປໂລດເດ້ນະ ອີຫ່ານີ້ໂລດເດ້ ມັນວ່າຊັ້ນ ຈັ່ງຊັ້ນ ໂອ້ຍ ພະຍັງເວົ້າບໍ່ມ່ວນເທື່ອ ຫ່າເອີຍ ວ່າອີກແລ້ວ ເລີຍເກີດຕາຍໄປເປັນຫ່າ. ຈັ່ງຊັ້ນແລ້ວ ບາງທີໃນການພູດຫຍອກລໍ້ ຈັ່ງຊີ້ກໍມີ. ຜູ້ບໍລິສຸດ ບາດນີ້ເຮົາກໍຫຍອກລໍ້ໂດຍອາລົມເຈດຕະນາ ແຕ່ວ່າຜູ້ເພິ່ນບັນລຸແລ້ວ ເພິ່ນບໍ່ມີເຈດຕະນາເດ້ ເຂົ້າໃຈບໍ່ລະ? ເປັນໂທດກັບເຈົ້າຂອງເອງເດ້ບາດນີ້ ແລ້ວ ຄືເຂົາເຈົ້າຂຽນໄວ້ເລື່ອງອັນ ກຳເກົ່າຂອງນາງຄຸດສະຕາລາ ທີ່ວ່າສະໄໝ ພິກສຸນີໝູ່ດຽວກັນ ບັນລຸອະລະຫັນນັ້ນແຫຼະ ເລີຍໃຊ້ເພິ່ນ ແມ່ນບໍ່? ຄວາມຈິງເພິ່ນລໍ້ລຽນພະປັດເຈກເດີ ອັນນີ້ມັນຄົນລະຄົນກັນ. ນາງຄ່ອມອີກຄົນໜຶ່ງ ທີ່ໃຊ້ພິກຂຸນີຜູ້ເປັນອະລະຫັນນີ້ ບອກ ແມ່ເຈົ້າ ຂໍແມ່ເຈົ້າ ເຂົ້າໃຈບໍ່? ແຕ່ວ່າເຈດຕະນາມັນມີ ຢາກວ່ານີ້ ຕະກ້າຢູ່ຂ້າງຫຼັງເຈົ້າຂ້າ ເພິ່ນກໍເລີຍຄ່ອມໄປເອົາ ຈັກບໍ່ລະ ເພິ່ນຄ່ອມເຮັດຫຼັງ ເພິ່ນກົ້ມລົງໄປຈັ່ງຊີ້ ແລ້ວເພິ່ນໄປດຶງເອົາມາ ຈັ່ງເອົາໃຫ້ ຜູ້ໃຊ້ນີ້ເຈດຕະນາ ເຂົ້າໃຈບໍ່ນີ້? ແຕ່ຜູ້ອະລະຫັນລະບໍ່ເຈດຕະນາເດ້ ກໍເອົາໃຫ້ທຳມະດາ ກໍເຂົ້າໃຈຢູ່ ແຕ່ວ່າຜູ້ນັ້ນມີຄວາມຮູ້ສຶກວ່າ ລຸ້ນວ່າຕ້ອງເອົາໃຫ້ກູ ເຂົ້າໃຈບໍ່ລະ? ນາງອັນນັ້ນ ນາງຍິງຄ່ອມອັນນັ້ນນະ ຈຶ່ງເກີດມາເປັນຄົນພ້ອງຄ່ອມຢູ່ 500 ຊາດພຸ້ນ. ສ່ວນນາງຂຸດຊຸດຕະລາ ຍິງຄົນໃຊ້ຂອງນາງສາມາວະດີນີ້ຕ່າງຫາກ. ກໍທຳມະດາແລ້ວ ພວກເຂົາເຈົ້າອາດຊິບັນທຶກຜິດກໍໄດ້ ແມ່ນບໍ່ລະ? ແຕ່ເຮົາຍັງເວົ້າຜິດໄດ້ ຜິດກໍບໍ່ມີຜູ້ໃດຄໍຂາດດອກວ່າເນາະ ບໍ່ມີໃຜຕາຍດອກ ບໍ່ມີໃຜເສຍເງິນພ້ອມເນາະ. ເວົ້າຜິດກໍເວົ້າໃໝ່ໄດ້ຕົວະ ເພາະວ່າຜິດຫຼືຖືກມັນບໍ່ມີດອກ ພຽງແຕ່ຈຳຊື່ຄົນຜິດຊື່ໆ ນັ້ນແຫຼະ. ນາງຂຸດຊຸດຕະລານີ້ ໄປລໍ້ລຽນພະປັດເຈກພຸດທະເຈົ້າ ເພິ່ນເຖົ້າ ເຄີຍເຫັນນັ້ນ ຄົນຊະລາອັນນັ້ນໄໝນີ້ ແນ່ ເກີດມາຊາດນີ້ກໍຍັງມາເກີດກາຍເປັນທາດເຂົາຄືເກົ່າຢູ່ ດີຕົວະຍັງບັນລຸທຳຢູ່ ແມ່ນບໍ່ຊັ້ນ? ເດີນຢ່າງນີ້ແຫຼະນີ້ ຄົນຄົນນັ້ນເດີນຢ່າງນີ້ແຫຼະ ເຮັດງອມເງາະ ງອມເງາະ ງອມເງາະໄປ ຈັກວ່າລະ ພະປັດເຈກອົງນັ້ນເພິ່ນເຖົ້າແລ້ວ ນັ້ນແລ້ວ ບາດເພິ່ນເຫາະໜີ ເພິ່ນຈຶ່ງຕົກໃຈວ່າ ໂອ້ຍ ຕາຍແລ້ວ ກູໄດ້ທຳກຳອັນໜັກແລ້ວ ໄດ້ດູຖູກພະປັດເຈກອົງນີ້ແລ້ວ ເຂົ້າໃຈບໍ່ນີ້? ນັ້ນແຫຼະ ດ້ວຍບຸນອັນນັ້ນແຫຼະ ຈຶ່ງໄດ້ມາຮັບໃຊ້ທຳຢູ່ນັ້ນນະ ມາເປັນທາດຂອງນາງສາມາວະດີ. ນາງສາມາວະດີໄດ້ແຕ່ງຕັ້ງໜ້າທີ່ໃຫ້ເຈົ້າໄປຟັງທຳ ເມື່ອຟັງທຳແລ້ວ ໃຫ້ເຈົ້າມາສະແດງທຳໃຫ້ໝູ່ພວກຢູ່ໃນວັງ ອັນນີ້ຟັງນະ ພວກນີ້ກໍບັນລຸໂສດາ ສະກິດາຄາໄປ ກໍວ່າໄປ. ນາງຂຸດຊຸດຕະລາກໍບັນລຸເໝືອນກັນເດ້. ຈັ່ງຊັ້ນແຫຼະ ເລີຍມີໜ້າທີ່ສະແດງທຳ ມີໜ້າທີ່ໄປໃສ່ບາດ ໄປທຳຄວາມສະອາດຕາມລານພະເຈດີວິຫານຕ່າງໆ ຮຽກວ່າໄປອຸປະຖາກ ອຸປະຖຳຢູ່ໃນສະຖານທີ່ນັ້ນ ວັດນັ້ນ ແລ້ວກໍນຳທຳນີ້ ພະຄຸນເຈົ້າອົງນັ້ນສະແດງທຳຫຍັງມາ ຂໍໃຫ້ທ່ານມາສະແດງຕໍ່ ນັ້ນຄືໜ້າທີ່ ນາງສາມາວະດີເປັນເຈົ້ານາຍ ນາງສາມາວະດີທີ່ນາງອັນ ອີ່ຫຍັງລະ ກິນຫຍັງບໍ່ ເຜົານັ້ນນາ ເຜົາຕາຍທັງເບິດ 500 ນັ້ນນະ ນັ້ນແຫຼະ ອີ່ຫຍັງນໍ ມາຄັນທິຍະນະ ຊື່ຄົນເລວນີ້ຈຳຍາກຢ່າງໃດ ຫົວອີຫ່ານີ້ເນາະ ມັນກໍໄໝ້ຢູ່ໃນມະຫາເວຈີ ດອກດ່າງໄດ້ກໍໄດ້ຢູ່ດອກ ນັ້ນແຫຼະ ຄວາມງາມມັນຊິສະແຕກໄດ້ຢູ່ບໍ່ລະເນາະ ມັນວ່າມັນງາມ ປະໝາດໄປ ໄດ້ເປັນເມຍພະເຈົ້າແຜ່ນດິນ ແລ້ວກໍໂອຫັງ ຈັ່ງຊັ້ນແຫຼະ ຄຽດແຄ່ພະພຸດທະເຈົ້າວ່າບໍ່ງາມຊື່ໆເດ້ ມັນທຳມະດາ ອັນມານະທິດຖິຄວາມຄົນນີ້ເນາະ ເພິ່ນໄປໂປດເອົາສອງຜົວເມຍນັ້ນ ໄປໂປດເອົາສອງຜົວເມຍ ຄັນບັນລຸພະອະນາຄາມີພຸ້ນເດ້ບາດນີ້ ແຕ່ວ່ານາງອັນນີ້ມັນບໍ່ຟັງເອງ ຖ້າມັນຟັງມັນກໍໄດ້ຄືກັນນັ້ນແຫຼະ ຟັງຢູ່ມັນເອົາຟັງໄປຄຽດເນາະ ນັ້ນແຫຼະ ການຟັງເດີ ຟັງ ລະວາງຈິດເປັນກາງ ຄ່ອຍໃຄ່ຄວນພິຈາລະນາເມື່ອພາຍຫຼັງ ຫຼືຫຍັງຈັ່ງຄ່ອຍຕັດສິນໃຈ ບໍ່ແມ່ນຟັງແລ້ວວ່າຕັດສິນໃຈເລີຍວ່າຜິດວ່າຖືກ ວ່າດີວ່າຮ້າຍເລີຍ ບໍ່ແມ່ນເດ້ ນັ້ນແຫຼະຄືເຂົາຟັງຢູ່ດຽວນີ້ແຫຼະ ຟັງແລ້ວກໍໄປຄິດເອົາເອງ ໄປສະຫຼຸບຄວາມຄິດເຫັນເຈົ້າຂອງເອົາເອງ ວ່ານັ້ນຜິດຈັ່ງຊັ້ນ ຜິດຈັ່ງຊີ້ເນາະ ຜິດໝ່ອງໃດແບບນີ້ ຕັດສິນກູຄໍຂາດໄດ້ໄໝເນາະ ຖ້າມັນຜິດ ມຶງເອົາກຳໃຫ້ກູໄດ້ຢູ່ບໍ່ ມຶງລົງທັນໄດ້ຢູ່ບໍ່ເນາະ ນັ້ນແຫຼະ ຈັ່ງວ່າ ອັນນີ້ບອກແນວທາງໃຫ້ໃໝ່ເດ້ ແຕ່ວ່າລະ ຮູ້ຢູ່ບໍ່ວ່າກູປາດຖະໜາຫຍັງ ແມ່ນບໍ່ຊັ້ນ? ຮູ້ຢູ່ບໍ່ວ່າກູບັນລຸຫຍັງ? ຮູ້ຢູ່ບໍ່ວ່າກູເປັນຫຍັງອີກ? ກູກໍບໍ່ຮູ້ເດ້ວ່າກູເປັນຫຍັງ ກູກໍບໍ່ຮູ້ອີກ ເບິ່ງດູນັ້ນລະ ວ່າກູປາດຖະໜາຫຍັງອີກ ບໍ່ຈັກ ຫຼືກູເຮັດປະໂຫຍດກັບຄົນທັງຫຼາຍໄດ້ເຮັດ ຈັ່ງຊັ້ນແຫຼະ ຕັ້ງແຕ່ໝາກໍຍັງເຮັດນຳແມ່ນເນາະ ແມ່ນບໍ່? ຈາກິນຈາຂ້າເນື້ອໝາແດດດຽວຢູ່ ຫັງເອົາເຂົ້າໃຫ້ມັນກິນຢູ່ແມ ຫັງບໍ່ເອົາມາກິນຢູ່ໃນກຸຕິໃຜມັນເດ້ ພຸ້ນ ເອົາໄປກອງໄປຕາມທາງໄກໆພຸ້ນນະ ຈັກວ່າລະ ຈັ່ງຊັ້ນແຫຼ້ວ ສູຍັງກິນໝາຢູ່ເດີເນາະ ສູຍັງກິນໝາຢູ່ເດ້ ນະ ກັບໄປປັບປຸງຕົວເອງຕະ ພຸດທະເຈົ້າເຮົາກໍຂະໜາດເວົ້າແຄ່ນັ້ນໜຶ່ງເດ້ນີ້ ສະໄໝເພິ່ນເປັນນາຍໂຊຕິບານ ສຳມາສຳໂພທິຍານຈັກມີມາຈາກທີ່ໄຫນກັນເລົ່າ ເຮີ້ຍ ສາຍຫົວໄປ ບາດໄປບວດທີຫຼັງບາດນີ້ ຈັ່ງເລົ່າລຽນເອົາຄຳສອນພຸດທະເຈົ້າ ເລົ່າລຽນເອົາພຸດທະວັດຈະນະເຕັມທີ່ ເຜີຍແຜ່ອອກ ຈັກວ່າລະ ຫຼັງຈາກພະສາດສະດາອົງນັ້ນເຂົ້າສູ່ປະລິນິບພານໄປແລ້ວ ເພິ່ນກໍສະແດງທຳ ເຫັນວ່າແກ້ໂຕໃຫ້ ແກ້ບາບກຳອັນນັ້ນກໍຍັງເຮັດໃຫ້ເພິ່ນເນີນຊ້າໃນການບັນລຸທຳເຖິງ 6 ປີ ມັນທຳມະດາບໍ່? ບໍ່ມີຜູ້ໃດຊ້າສຸດເທົ່ານີ້ອີກ ຕາມທີ່ໄລ່ມາທັງເບິດນີ້ ສູງສຸດຜູ້ວ່າຊ້າ 10 ເດືອນ 7 ວັນມັ້ງ 14 ວັນມັ້ງ 1 ເດືອນມັ້ງ 3 ເດືອນມັ້ງ 6 ເດືອນມັ້ງ ແລ້ວກໍສູງສຸດຍາວໄປເລີຍທີ່ 10 ເດືອນ ບໍ່ເຖິງປີຈັກອົງ ແຕ່ວ່າອີ່ພໍ່ກູນີ້ 6 ປີ ຢູ່ຈັກວັນນີ້ ເວົ້າຈັ່ງຊີ້ກໍຊິຜິດຢູ່ລະເນາະ ອີ່ພໍ່ໃຫຍ່ໂຄດົມນີ້ ແໝ ຈັ່ງຊັ້ນລະ ນັ້ນແຫຼະ ແລ້ວປ່ຽນຄວາມເຫັນໃໝ່ ອັນຜູ້ໃດ ກູກໍບໍ່ຈັກເຂົາດອກ ຈັກຊິ ມຶງຮູ້ຈັກເຂົາຢູ່ບໍ່? ນັ້ນແຫຼະ ໃຫ້ໂອກາດຕົນເອງເດ້ເນາະ ຈັ່ງຊັ້ນ ຄົນວ່າອັນຫຍັງວ່າ ເພິ່ນເວົ້າມີແຕ່ຫຼັກການໃຫຍ່ໆດອກ ໂອ້ຍ ຜິດພະວິໄນເລວກວ່າສັດ ວ່າຊັ້ນ ເອົ້າ ກໍຊິແມ່ນຕົວະເນາະ ແມ່ນຕາມທີ່ເຈົ້າຂອງເວົ້າຫັ້ນແຫຼະ ໃຜຊິໃຫ້ເຮົາເປັນຫຍັງ ກໍຜູ້ນັ້ນແຫຼະເປັນ ເຂົ້າໃຈບໍ່ລະ? ເຂົາຈະດ້ອຍຄ່າເຮົາ ກໍຄົນນັ້ນແຫຼະດ້ອຍຄ່າຕົວເອງ ເຂົາຈະຍົກຄ່າ ໃຫ້ຄ່າເຮົາ ກໍຄົນນັ້ນແຫຼະຍົກເອົາເອງ ເປັນຕົວເອງເປັນເອງ ເຂົ້າໃຈບໍ່ນີ້? ເຂົາຈະໃຫ້ຄວາມໝາຍວ່າສັດ ວ່າໝາ ວ່າອີ່ຫຍັງກໍຊ່າງທີ່ຕ່ຳສຸດ ກໍຄົນຄົນນັ້ນແຫຼະກຳລັງເປັນ ເຂົ້າໃຈບໍ່ນີ້? ຫຼືຍົກຄ່າໃຫ້ສູງສຸດ ໃຫ້ເປັນອະລະຫັນ ໃຫ້ເປັນພະຫຍັງກໍແລ້ວແຕ່ ກໍຜູ້ນັ້ນແຫຼະກຳລັງເປັນ ຈັກບໍ່ລະ? ກຳລັງຍົກຈິດຂຶ້ນສູ່ທີ່ສູງໃຫ້ເປັນ ຈັກບໍ່ລະ? ເພາະວ່າມັນດຶງເອົາແຕ່ແນວດີໆ ສະສົມສິ່ງດີ ຜູ້ໜຶ່ງສະສົມສິ່ງເລວ ຜູ້ໜຶ່ງສະສົມສິ່ງດີ ແລ້ວຄົນຜູ້ນັ້ນເຂົ້າໃຈວ່າຕົວເອງຮູ້ເດ້ນະ ນັ້ນລະມືດຕຶບເນາະ ບໍ່ຮູ້ຈັກເຈົ້າຂອງເລີຍເດ້. ແລ້ວຜູ້ໃດຊິໃຫ້ດ້ອຍຄ່າ ຫຼືໃຫ້ຄ່າ ກໍນັ້ນແຫຼະຄືຄຸນຄ່າຂອງບຸກຄົນຜູ້ນັ້ນ ເຫັນບໍ່ລະ? ສ່ວນລາວນັ້ນໄຮ້ຄ່າ ບໍ່ມີຄ່າ ນີ້ ບໍ່ມີຄ່າກັບຫຍັງເລີຍ ຈັ່ງຊັ້ນ. ນັ້ນແຫຼະ ໃຫ້ເບິ່ງເຈົ້າຂອງ ໃຜກໍດີ ເຮົານີ້ເຮັດໄດ້ແຄ່ວ່າ ອັນໃດມັນເປັນປະໂຫຍດກັບຄົນກັບສັດ ມັນທີ່ຈິງກໍສັດທັງເບິດນັ້ນລະ ແຕ່ວ່າແຍກອອກໃຫ້ມັນເຂົ້າໃຈ ເພາະວ່າຄົນສູງປຶກ ມັນໜາ ມັນຫຍາບອີ່ຫຼີເດ້ເນາະ ວ່າຈັ່ງຊີ້. ຂະໜາດດ່າເອົາຊຸມື້ ຊຸມື້ນີ້ກໍພໍແຮງຢູ່ ແຕ່ວ່າໄອ້ສັດມັນຄຽດໄປເດ້ບາດນີ້ ໂອ້ຍ ມັນໄດ້ເປັນຫຼາຍຊະນິດປານນັ້ນ ມັນກໍເປັນຕາເລືອກ ຄົນກໍເປັນສັດ ເທວະດາກໍເປັນສັດ ໝາກໍສັດ ແມວກໍສັດ ເລືອກເອົານີ້ລະເວີຍ. ແຕ່ວ່າໄອ້ເຫ້ຍ ຈັ່ງວ່າມັນນັ້ນຈຳກັດເນາະ ເອີຍ ພວກຫາກິນຊີ້ນຄາກເນົ່ານີ້ ແຕ່ເປັນແລ່ນຍັງໄຄຢູ່ເດ້ ຍັງເປັນຕາກິນຢູ່ເນາະ. ໄປກິນບໍ່ອ່ອມແລ່ນ ຕາສິນເຈົ້າ? ຜູ້ເຂົາເຮັດເປັນແຊບໆເດ້ ຈັ່ງຊັ້ນລະ ຜູ້ເຮັດບໍ່ເປັນກໍບໍ່ເປັນເນາະ. ຈັ່ງຊັ້ນລະ ມັນກໍໄປດ້ອຍຄ່າ ບາດນີ້ຢາກດ້ອຍ ແມ່ນບໍ່ລະ? ກູບໍ່ໄດ້ເປັນຫຍັງ ກໍຍັງວ່າຢູ່ ກູບໍ່ຈັກ. ຈັ່ງວ່າເວົ້າໃຫ້ຟັງ ແຕ່ລະຄົນ ແຕ່ລະຄົນ ການທີ່ເຮົາໄປໃຫ້ຄ່າບຸກຄົນຜູ້ອື່ນ ໄປໃນທາງໃດກໍຊ່າງ ຂະນະນັ້ນເຮົາກຳລັງເປັນເອງ. ໃຫ້ຄ່າພະອະລະຫັນໃນດູນຕົວະ ພວກເຈົ້າກໍເລີຍ ຈັກບໍ່ລະ? ໂອ້ຍ ຜູ້ນັ້ນກໍຫັນ ຜູ້ນີ້ກໍຫັນ ເຈົ້າຂອງກໍຈິດໃຈເຢັນສະຫງົບລົງເອງຕົວະ ແມ່ນບໍ່? ສັ່ງສົມສິ່ງທີ່ມັນເປັນກຸສົນນະ ເພິ່ນກໍຍັງບອກຢູ່ ພະພຸດທະເຈົ້າທຸກພະອົງເດ້ ບອກ ພຸດທະສາສະນັງ ນັ້ນແຫຼະ ນີ້ເປັນຄຳສັ່ງສອນຂອງພະພຸດທະເຈົ້າທຸກພະອົງອີກນະ. ນັ້ນແຫຼະ ພຸດທະສາສະນັງ ນີ້ຄືຄຳສັ່ງສອນຂອງພະຜູ້ມີພະພາກເຈົ້າທຸກພະອົງພ້ອມ. ສັ່ງສົມເອົາຕົວະເນາະ. ຂະໜາດເຫັນຜ້າເຫຼືອງເພິ່ນກໍຍັງໃຫ້ ນັ້ນຄືທຸງໄຊແຫ່ງພະອະລະຫັນ ເປັນສັນຍະລັກຂອງບຸກຄົນຜູ້ຫຼຸດພົ້ນແລ້ວນະ. ວ້າຍ ສັດທານຸສາລີມີເດ້ ໃນສະໄໝພຸດທະເຈົ້າເຮົາກໍດີ ຈັກວ່າເອົາສັດທາເປັນທີ່ຕັ້ງ. ບໍ່ເຄີຍເຫັນພຸດທະເຈົ້າຈັກເທື່ອ ໄດ້ຍິນແຄ່ແວ່ວໆ ວ່າພະພຸດທະເຈົ້າເກີດຂຶ້ນແລ້ວ ເພິ່ນຫົ່ມຜ້າກາສາວະພັດແບບນັ້ນແບບນີ້ ສີນັ້ນສີນີ້. ຟັງສືບຕໍ່ກັນມາບັກຫຼາຍ ເຂົ້າໃຈບໍ່ນີ້? ຜູ້ພໍ່ຄ້າເຂົາເຄີຍໄປເມືອງສາວັດຖີຜູ້ໜຶ່ງ ເຂົາໄປຄ້າຂາຍຂອງ ເຂົາເຄີຍເຫັນພຸດທະເຈົ້າ ບາດນີ້ກໍເລີຍມາເວົ້າສືບຕໍ່ກັນມາບັກຫຼາຍທອດ ເປັນ 10 ທອດພຸ້ນ ຈັ່ງມາຖືກນາຍອັນນີ້. ນາຍນີ້ຍິນຟັງວ່າ ເອີຍ ຈັກ ໄດ້ຍິນແຕ່ເຂົາວ່າໃສ່ຜ້າອັນກາສາວະພັດຍ້ອມຝາດ ແລ້ວກໍໄປເອົາຊື້ຜ້າຍ້ອມຝາດມາຫົ່ມຕໍ່ໃໝ່ໄວ້ ກໍທຳຄວາມເຄົາລົບຊຸມື້ ຊຸມື້ ເຫັນບໍ່ລະ? ນັ້ນແຫຼະສັດທານຸສາລີ ຕັ້ງໝັ້ນໃນຕົວເອງ ເປັນຜູ້ມີຄວາມສັດທາເຊື່ອໝັ້ນໃນ ນີ້ຄືທຸງໄຊພະອະລະຫັນ ຈັກວ່ານີ້ ກໍເລີຍເອົາຜ້າມາຄຸມຕໍ່ໄວ້ ແລ້ວກໍທຳທ່າເອົາວ່າ ອັນນີ້ຄືພະພຸດທະເຈົ້າ ແລ້ວກໍໄປສວດມົນຢູ່ຫັ້ນແຫຼະ. ຄຳສວດມົນຈັກຊິເພິ່ນຊິສວດຈັ່ງໃດ ແລ້ວກໍເອົາງ່າຍໆ ແຕ່ວ່າ ອິຕິປິໂສ ພະຄະວາ ນັ້ນແຫຼະ. ຈັ່ງຊັ້ນແລ້ວ ຈິດໃຈກໍເກີດເປັນສະມາທິ ເຫັນບໍ່? ເຂົາເຈົ້າສັ່ງສົມກຸສົນ ສັ່ງສົມກຸສົນນັ້ນນີ້ ຕັ້ງໝັ້ນເຕັມທີ່ແລ້ວ ຫຼາຍປີເຕີບຢູ່ເດ້. ພຸດທະເຈົ້າຈັ່ງເຮັດພຸດທະນິມິດໄປສະແດງທຳ ເມື່ອສະແດງທຳແລ້ວ ບັນລຸອະລະຫັນ ປະຕິສຳວິທາພ້ອມເດ້. ເຫາະໄປນຳພະພຸດທະເຈົ້າພຸ້ນ ຈັ່ງໄປບວດຄົນ ຈັ່ງໄປບວດຕອນພຸ້ນນະ. ນັ້ນນີ້ກໍມີ ເຫັນບໍ່ນີ້? ນັ້ນແຫຼະ ຈັ່ງໄປບວດ ນັ້ນແຫຼ້ວ ເພິ່ນມີອຸປະນິໄສບວດ ພະອົງນັ້ນ ກໍເລີຍໄດ້ບວດ ບັນລຸອະລະຫັນມື້ນັ້ນກໍໄປບວດມື້ນັ້ນ ແຕ່ຖ້າວ່າໄດ້ບວດຕາຍເນາະ ເຖິງຄົນກໍ ຫຼາຍຄົນກໍຖົກຖຽງກັນຢູ່ວ່າບັນລຸໄດ້ ອັນແລ້ວແຕ່ ກູກໍບໍ່ຮູ້ຈັກຄືກັນ ວ່າກູບໍ່ເຄີຍເປັນພະອະລະຫັນ. ກູອາດຈະເຄີຍເປັນຢູ່ ແຕ່ວ່າຕອນນີ້ກູບໍ່ເປັນ. ຈັ່ງຊັ້ນແຫຼະ ຈັ່ງຊັ້ນແຫຼະ ເຖິງວ່າຫຼາຍຢ່າງທີ່ຕົວເອງບໍ່ໄດ້ຮູ້ແຈ້ງ ແຄ່ຄວາມຮູ້ນອກໆ ພະໄຕປິດົກກໍຍັງບໍ່ແຕກສານຢູ່ ແມ່ນບໍ່ຊັ້ນ? ຊິໄປເວົ້າອີ່ຫຍັງກັບຄວາມຈິງ? ໝາຍ ມຶງເຄີຍເຫັນອະມອນໂຄຍານທະວີບຄືກູບໍ່ດຽວນີ້? ກູໄປດິບໆນີ້ເດ້ ເນາະ. ໂອ້ຍເນາະ ກໍໄປອີກດອກ ປຸບເພວິເທຫະທະວີບ ມື້ນະ ມື້ນີ້ເອົາ ອຸດຕະຣະກຸລຸທະວີບ ຈັ່ງຊີ້ເອົາ. ໃນຕຳລາເປັນຜູ້ມີຜິວສີເຫຼືອງດຸດດັ່ງນ້ຳຜຶ້ງ ເຂົ້າໃຈວ່າດຸດດັ່ງນ້ຳຜຶ້ງເປັນແບບນັ້ນ ເຂົ້າໃຈວ່າເລີຍວ່າຈັ່ງຊັ້ນ ນຶກເອົາເດ້ ບັດຈິນຕະນາການເອົາ ໂອ້ຍ ງາມກວ່ານັ້ນ ກູຍັງມັກເຂົາເລີຍ. ເຂົາວ່າເປັນຜິວສີຂຽວ ຜິວສີແທນ ຜິວສີຂຽວນີ້ ຈັກສີແທນບໍ່ບຸລະບາດ ແຕ່ວ່າມີສວຍງາມ ຈັ່ງຊັ້ນແຫຼະ. ຂຽນວ່າໜ້າຕາເປັນສີ່ຫຼ່ຽມມັ້ງ ໜ້າຕາພະຈັນເຄິ່ງສ່ຽວມັ້ງ ບໍ່ແມ່ນ ມີແຕ່ຜູ້ງາມໆ ຈັ່ງຊັ້ນແຫຼະ ງາມ ແລ້ວພູເຂົາເຂົາເປັນຈັ່ງໃດ ນ້ຳເຂົາເປັນຈັ່ງໃດ ມື້ນີ້ບໍ່ຈັກເນາະ. ແຕ່ວ່າຕົວະຄົນບໍ່ຈັກຫຍັງ ຕົວະງ່າຍໆເດ້ ຕົວະງ່າຍໆເດ້ພວກນີ້ ແມ່ນບໍ່ຊັ້ນ? ບໍ່ຈັກພິສູດອີ່ຫຍັງ ເຊື່ອເລັວໆເດ້ພວກນີ້ກໍເລີຍ ພວກບໍ່ມີສະໝອງປັນຍາອີ່ຫຍັງເນາະ ໄປພິສູດເອົາເອງນີ້ເປັນຫຍັງເນາະ ແມ່ນບໍ່ລະ? ຕາສິນ ເຈົ້າເຊື່ອບໍ່ວ່າມີຜີ ຖ້ຳ 85 ນີ້ ເຊື່ອຫຼືບໍ່ເຊື່ອ? ຖ້າວ່າເຊື່ອກໍບໍ່ມີສະໝອງ ບໍ່ມີປັນຍາຫຍັງອີກ ບໍ່ມີພິຈາລະນາເນາະ ຈັ່ງຊັ້ນຕົວະ. ຖ້າວ່າບໍ່ເຊື່ອກໍຊິຂຶ້ນໄປ ຈັກຊິເອົາແນວໃດ ກູນີ້ຕາຍລະບາດນີ້ ເອົາເປັນຊຶງລຶງດີກວ່າ. ເຈົ້າກໍເອົາວາງຈິດເປັນກາງກໍໄດ້ຕົວະ ຊຶງລຶງ ຈັ່ງຊັ້ນແຫຼະ. ຖ້າເຊື່ອກໍວ່າໂງ່ ບໍ່ວ່າບໍ່ມີປັນຍາເນາະ. ຖ້າບໍ່ເຊື່ອກໍຊິໄປພິສູດ ມັນທຳມະດາບໍ ທຳມະນີ້ ນັ້ນແຫຼ້ວ ເຮົາວາງເປັນກາງໄວ້ ແລ້ວເຮົາພິສູດເອົາເອງ ເບິດທຸກຄຳສອນພະພຸດທະເຈົ້ານັ້ນແຫຼະ. ນັ້ນແຫຼະ ເຮົາກໍພິສູດດ້ວຍຕົວເຮົາເອງຕົວະ. ເຂົາໄປຮູ້ໄປເຫັນແລ້ວ ເຊື່ອບໍ່ເຊື່ອກໍຊ່າງເດ້ ຂະໜາດນັ້ນເດ້ ຍັງບໍ່ໄດ້ໄປຢືນຢັນຕັດສິນໃຫ້ວ່າຈິງຫຼືບໍ່ຈິງເດ້. ລອງເບິ່ງແມ້ ນັ້ນແຫຼະ ພວກເຮົາຈຶ່ງບອກວ່າຢ່າພາກັນປະໝາດໄປ ສັ່ງສົມເອົາເອງ ເຮັດສະເພາະເຈົ້າຂອງຕົນເຖາະ. ສຸດທ້າຍແລ້ວພວກເຮົາຕາຍເບິດນັ້ນລະຢູ່ນີ້. ອັນນີ້ເຮົາຊິທຳນາຍຖືກຂະໜາດເລີຍເດ້. ຕາຍເບິດ ສັດທັງຫຼາຍເກີດເທົ່າໃດຕາຍເທົ່ານັ້ນເນາະ. ພະພຸດທະເຈົ້າວ່າ ດູກ່ອນພິກສຸທັງຫຼາຍ ພວກເທີຢ່າຊອບປະມານໃນການບຸກຄົນ ວ່າຊັ້ນ. ເພາະການປະມານບຸກຄົນຄືທຳນາຍຫັ້ນລະ ຮູ້ຈັກບໍ່? ຈະທຳຄວາມລຳບາກມາໃຫ້ພວກເທີເມື່ອພາຍຫຼັງ. ບໍ່ລຳບາກ ເພາະວ່າທຳນາຍຖືກ. ສັດທັງຫຼາຍນີ້ ແມ່ນໃຜກໍຊ່າງ ເກີດເທົ່າໃດຕາຍເທົ່ານັ້ນເນາະ. ຈັ່ງຊີ້ແຫຼ້ວ ກໍຝືນເພິ່ນແດ່ຈັກໜ້ອຍຫັ້ນແຫຼະ. ກໍເຮົາກໍພິສູດເອົາເອງຢູ່ແໝ. ບໍ່ໄດ້ເວົ້າແຕ່ນຳເພິ່ນເດ້ ເວົ້າເອົາເອງກໍມີ ເວົ້າຕາມທີ່ເຈົ້າຂອງເປັນເອົາເອງ ມາເຫັນມາກໍມີ. ວ້າຍ ຊິໄປເວົ້ານຳເພິ່ນເບິດຈັ່ງໃດ ເພິ່ນຫຼາຍກະດໍຄວາມຮູ້ເພິ່ນເນາະ. ເຮົາບໍ່ຮູ້ລະດີລະ ສ່ຳນີ້ແຫຼະ ຈັກບໍ່ລະ. ຍັງວ່າພວກເຈົ້າ ເອົາສິ່ງທີ່ມັນງ່າຍສຸດໂລດນາ ອັນທີ່ເພິ່ນສອນໃຫ້ ທີ່ເພິ່ນຮັບຮອງ ຮັບຮອງແລ້ວຮັບຮອງເລົ່າ ອານາປານະສະຕິແນ່ ບຸກຄົນຜູ້ທຳໃຫ້ບ່ອຍ ບຸກຄົນຜູ້ທຳໃຫ້ມາກແນ່ ແມ່ນວ່າຊັ້ນ. ເພິ່ງຫວັງອະລະຫັນຕະຜົນ ຢ່າງເລັວ 7 ວັນມັ້ງ ຢ່າງກາງ 7 ເດືອນມັ້ງ ຢ່າງຊ້າ 7 ປີມັ້ງແໝ. ຜູ້ຊົງຊານຈະເລີນຊານໂດຍອານາປານະສະຕິແນ່ ເຖິງເຂົາຈະໄມ່ໄດ້ອະລະຫັນໃນປັດຈຸບັນນະຂະນະມີຊີວິດຢູ່ແນ່ ເຂົາເພິ່ງມີອານິສົງໄດ້ໃນຂະນະທີ່ສິ້ນໃຈ ສິ້ນຈິດສຸດທ້າຍ ເຂົາຈະວ່ານີ້. ຂະນະນັ້ນເພິ່ນຍັງບໍ່ວ່າອີກ ເພິ່ນຍັງໃຫ້ກຳລັງໃຈຢູ່ນີ້. ໄດ້ມັ້ງບໍ່ໄດ້ມັ້ງ ແຕ່ວ່າເມື່ອຈິດສຸດທ້າຍກ່ອນທີ່ຈະຕາຍ ເຂົາເຂົ້າສູ່ ລົມຫາຍໃຈ ຕາຍໄປພ້ອມກັບລົມຫາຍໃຈ ເຂົາເພິ່ງເຂົ້າສູ່ອະນາຄາມີນີ້ແໝ ຄືບໍ່ເອົາອັນນີ້ໂລດ. ແບບຂີ້ຄ້ານຄັກເດ້ ຈັກບໍ່ນີ້ ແບບກູທຳມັ່ງໄມ່ທຳມັ່ງ ຈັກວ່ານີ້ ແຕ່ວ່າທຳທຸກວັນເດ້. ເຮັດໄປເຖາະ ເຮັດຊຸມື້ ຊຸມື້ຂອງເຮົາເອງ ມື້ລະເລັກມື້ລະໜ້ອຍໄປ ສະສົມໄປ. ອານິສົງມັນມີຕັ້ງຫຼາຍແບບຫຼາຍຢ່າງເນາະ ຜົນພອຍໄດ້ ການຊົງຊານ ຈະເລີນຊານໂດຍລົມຫາຍໃຈ ຢູ່ກັບລົມຫາຍໃຈ. ນີ້ເປັນແຄ່ຄຳເວົ້າເບື້ອງຕົ້ນເດ້ວ່າຢູ່ກັບລົມຫາຍໃຈ ແຕ່ຜູ້ຢູ່ກັບລົມຫາຍໃຈແລ້ວ ຍ່ອມມີອາການປີຕິເກີດແບບນັ້ນແບບນີ້ ຮູ້ຈັກບໍ່? ຍ່ອມມີຄວາມສິວິໄລຕ່າງໆ ຍ່ອມມີລົດຕ່າງໆທີ່ມັນເກີດຂຶ້ນ ແຕ່ວ່າເປັນລົດແຫ່ງທຳ ຫຼືລົດແຫ່ງຄວາມຈິງ ທີ່ບໍ່ອາດສາມາດເອົາໃຫ້ກັນໄດ້ ຮູ້ຈັກບໍ່ນີ້? ບໍ່ໄດ້ເໝືອນລົດຊາດຂອງອາຫານ ບໍ່ແມ່ນກິ່ນຂອງດອກໄມ້ ແຕ່ວ່າເປັນການສຳຜັດເຂົ້າໄປໃນຈິດໃນໃຈ ໃນຄວາມຮູ້ສຶກຂອງເຈົ້າຂອງເອງ ລົດແຫ່ງທຳ ເປັນຄວາມຈິງທີ່ເຈົ້າຂອງເຂົ້າໄປຮູ້ເອົາເອງ ໄປເຫັນເອົາເອງ ໄປເປັນເອົາເອງ. ແລ້ວວ່າຢູ່ກັບລົມຫາຍໃຈ ຢູ່ແລ້ວ ດູລົມຫາຍໃຈ ປີຕິຕ່າງໆກໍຍ່ອມເກີດ ແມ່ນບໍ່ລະ? ເມື່ອປີຕິຕ່າງໆຍ່ອມເກີດ ເຫັນແສງສະຫວ່າງບ້າງ ເຫັນນິມິດຕ່າງໆ ນັ້ນໆນີ້ໆບ້າງ ສາລະພັດ ແລະໂລກໄພໄຂ້ເຈັບຕ່າງໆກໍລົດລົງ ແລະທຸເລົາເບົາບາງລົງ ຈົນເຖິງກັບຫາຍໄດ້. ຄົນຫາຍໄປກໍມີ ຫາຍອອກຈາກໂລກກໍມີ ເຫັນບໍ່ລະ? ໂລກໄພໄຂ້ເຈັບນີ້ນະ ຄຳວ່າຫາຍ ບໍ່ແມ່ນອັນໂລກມະນຸດ ບໍ່ທັນເຖິງຂັ້ນນັ້ນ. ຢ່າງນີ້ເວົ້າອານິສົງ ຫຼືວ່າຂອງແຖມເລັກໆນ້ອຍໆ ແລ້ວກໍເປັນບຸກຄົນຜູ້ຈະເລີນດ້ວຍໂພຄະຊັບ ໝາຍເຖິງວ່າອາຊີບການເງິນການງານກໍຄ່ອຍໆໄຫຼເຂົ້າມາ ນະສະຖານທີ່ແຫ່ງໃດກໍຊ່າງ ກັບບຸກຄົນຜູ້ຢູ່ໃນອານາປານະສະຕິກຳມະຖານນີ້ ສະຖານທີ່ນັ້ນເປັນມົງຄົນ ສະຖານທີ່ນັ້ນເປັນທິບ ຮຽກວ່າທິບມັນເກີດຈາກຫຍັງ? ທິບມັນເກີດຈາກໃຈເຮົາສະຫງົບນັ້ນແຫຼະ. ແມ້ວ່າເຂົາຈະເຄື່ອນກາຍໄປ ນະສະຖານທີ່ແຫ່ງໃດ ສະຖານທີ່ນັ້ນຍ່ອມເປັນທິບ. ຄຳວ່າທິບນີ້ກໍຕ້ອງມີພວກທິບໆຕົວລົງມາຫາແໝ ແມ່ນບໍ່ລະ? ພວກອັດຕະພາບທີສອງ ເທວະຕາ ເຂົ້າໃຈບໍ່ນີ້? ກໍຍ່ອມຢາກຢູ່ໃກ້ ພວກເຈົ້າກຳນາຍເວນ ຫຼືເທວະດາອິນພົມ ຕະຫຼອດທັງໝູ່ມານທັງຫຼາຍນີ້ ໄມ່ອາດສາມາດທຳອະໄລໄດ້ ໃນຂະນະທີ່ເຮົາຢູ່ໃນລົມຫາຍໃຈແຫ່ງຕົນ. ນີ້ເພິ່ນເວົ້າເປັນເບື້ອງຕົ້ນ ຢູ່ໃນອຸນາໂລມທີ່ເຮົາວ່າເຮົາສ້າງກຳມະຖານຕົວນີ້ມາໄວ້ເປັນເຄື່ອງຢູ່ ເປັນວິຫາລະທຳແຫ່ງເຮົາອັນໜຶ່ງ ຈັກມື້ນີ້ເຮົາສ້າງມາໄວ້ນີ້ ເພື່ອເປັນທີ່ຮອງຮັບຂອງຄວາມຮູ້ສຶກໃນຕົວ ຫຼືວ່າຈິດຕັ້ງໝັ້ນ. ເມື່ອຈິດຕັ້ງໝັ້ນແລ້ວກໍເປັນວິຫາລະທຳ ເປັນເຄື່ອງຢູ່. ເວລາຊິຕາຍຈິງໆ ມັນບໍ່ຢູ່ນຳໝ່ອງນີ້ດອກ ມັນມາຫາລົມຄືເກົ່າຫັ້ນແຫຼະ. ຄົນບໍ່ເຄີຍຕາຍຢ່າເວົ້າເດ້ ຕາຍແລ້ວເດ້ຈັ່ງເວົ້ານີ້ ຢາກວ່ານີ້. ອັນນີ້ເປັນເຄື່ອງຢູ່ ເວລາທຳການທຳງານໄປຫັ້ນໄປນີ້ ອັນນັ້ນອັນນີ້ ແມ້ກະທັ່ງຄຸຍເລື່ອງນັ້ນຂອງນີ້ ຄຸຍກັບໃຜກະຊ່າງ ເຮົາຊິເອົາໂຕນີ້ມາເປັນເຄື່ອງຮັບປະກັນວ່າ ຈິດເຮົາຍັງຕັ້ງຢູ່ໝ່ອງເດີມ ຮູ້ຢູ່ ນະ ທີ່ເດີມ ຮູ້ສຶກຕົວຢູ່ ນະ ທີ່ເດີມ ໄມ່ໄປຢູ່ກັບບຸກຄົນຜູ້ອື່ນ ສັດອື່ນ ສິ່ງຂອງອື່ນ ຫຼືເລື່ອງລາວທີ່ຄຸຍກັນ ເຂົ້າໃຈບໍ່ນີ້? ເຮົາຊິບໍ່ມີອາລົມຄວາມຮູ້ສຶກໄປພໍໃຈກັບບໍ່ພໍໃຈກັບເລື່ອງຕ່າງໆ ກັບບຸກຄົນຕ່າງໆ. ນີ້ ໂຕນີ້ເປັນໂຕປະກັນເອົາໄວ້ ຍັງວາງເປັນອຸເບກຂາຢູ່. ບາດສຸດທ້າຍແລ້ວມັນລົງມາລົມຄືເກົ່ານັ້ນແຫຼະ ເກີດຢູ່ກັບລົມເດ້. ຕັ້ງແຕ່ເກີດມານີ້ມັນເຄີຍຄິດພໍ້ວ່າລົມຫາຍໃຈເຈົ້າຂອງຫັ້ນເນາະ. ບາດຕາຍກໍເພາະວ່າເບິດລົມເດ້ ສິ້ນລົມເດ້ ມັນຊິຈ່ອເຂົ້າມາເອງດອກນາ. ທຳໃຫ້ບ່ອຍ ທຳໃຫ້ມາກ ກໍເກີດຄວາມເຄີຍຊິນ ທຳໃຫ້ເປັນດຸດັນຍານ. ຍານແປວ່າຮູ້ ກູຮູ້ທັນມຶງແລ້ວ ຈັກບໍ່ນີ້ ກູທັນມຶງແລ້ວ ກູຊິບໍ່ຄິດໄປກັບ ກູຊິບໍ່ເຊື່ອຄວາມຄິດອີກແລ້ວ ກູຖືກຄວາມຄິດຫຼອກມານານແລ້ວ. ຈິດເລີຍເປັນຜູ້ຮູ້ ຜູ້ຮູ້ເລີຍເປັນຈິດ ຈິດຄືພຸດທະ ຈັກບໍ່ລະ? ບໍ່ປຸງແຕ່ງໃນສັນຍາຕ່າງໆ ໃຫ້ເກີດ ກໍ່ເກີດອາລົມ ມັນກໍດັບສັນຍາ. ເວທະນາໝາຍເຖິງຄວາມຮູ້ສຶກພໍໃຈ ບໍ່ພໍໃຈ ເກີດບໍ່ໄດ້ ມັນກໍນິໂລທະ ມັນກໍດັບຫັ້ນຕົວະ ແມ່ນບໍ່ລະ? ເອົາ ສະມາທານ.